ທຸກຄົນ ບອກວ່າພາສາເກີດມາຫາກິນສ່ຳຕາຍ ບໍ່ວ່າເຈົ້າຊິລວຍລົ້ນຟ້າ ຫຼືດ້ອຍຄ່າຕົກຕ່ຳພຽງດິນ ສຸດທ້າຍແລ້ວກະສິ້ນຄວາມເປັນຄົນ ກາຍເປັນດິນເບິດທຸກຄົນ ບໍ່ຕ່າງກັນ ທຸກຊົນຊາດ ທຸກສາສະໜາ. ທຳມະເປັນເລື່ອງທຳມະຊາດຂອງທຸກຊີວິດສັບພະສັດ ບໍ່ເປັນເລື່ອງຂອງສາສະໜາໃດທັງສິ້ນ ບໍ່ໄດ້ເປັນຂອງຄຣິດ ອິດສະລາມ ພຸດ ບໍ່ກ່ຽວກັນ. ທຳມະເກີດແລ້ວແກ່ ເກີດແລ້ວເຈັບປ່ວຍ ເກີດແລ້ວພັດພາກຈາກສິ່ງທີ່ຮັກ ເກີດແລ້ວຕາຍ. ເມື່ອພັດພາກຈາກບຸກຄົນອັນເປັນທີ່ຮັກ ຮ້ອງໄຫ້ອາໄລອາວອນຄືກັນ. ນີ້ຄືທຳມະ ນີ້ຄືຄວາມຈິງຂອງທຸກຊີວິດທີ່ປະເຊີນຢູ່ເໝືອນກັນເບິດ. ກ່ອນທີ່ຊິຕາຍ ອາໄລອາວອນ ໂສກະປະລິເທວະທຸກ ໂສກເສົ້າ ຄິດເຖິງຜູ້ນັ້ນ ຄິດເຖິງຜູ້ນີ້ ເທວະທຸກຂະ ຄັບແຄ້ນໃຈຕ່າງໆ ລຳພຶງລຳພັນ ຈົ່ມບົ່ນ ເຖິງເລື່ອງນັ້ນ ເຖິງເລື່ອງນີ້ ສຸດທ້າຍກໍຕາຍ ຈັ່ງຊັ້ນແຫຼະ. ທຳມະນີ້ສະເໝີພາກເບິດ ບໍ່ໄດ້ກ່ຽວກັນ. ແມ້ແຕ່ສັດເດຍລະສານກໍຕົກຢູ່ໃຕ້ອຳນາດແຫ່ງທຳ ຄືຄວາມຈິງ. ຄວາມຈິງເກີດ ຄວາມຈິງແກ່ ຄວາມຈິງເຈັບ ປວດ ປ່ວຍ ພັດພາກຈາກສິ່ງທີ່ຮັກ ຄວາມຈິງຕາຍ. ແລະ ຄວາມຈິງສະເພາະມະນຸດ ທຸກຊົນຊາດ ທຸກປະເທດ ຄົນປ່າ ຄົນດົງ ຄົນອ່ານໜັງສືບໍ່ອອກ ສາມາດທຳຄວາມສະຫງົບໄດ້ສະເໝີກັນ ປະຕິບັດສະມາທິເຮັດໃຫ້ຈິດຕັ້ງໝັ້ນໄດ້ສະເໝີກັນ ຊົງຊານສະເໝີກັນ ມີສະມາທິສະເໝີກັນ ແລ້ວກໍຮູ້ເຫັນອະນິດຈັງ ຄວາມບໍ່ຈີລັງຢັ້ງຢືນ ຄວາມບໍ່ທ່ຽງແທ້ແນ່ນອນຂອງຮ່າງກາຍຕົວເອງສະເໝີກັນ ຮ້ອນສະເໝີກັນ ໜາວສະເໝີກັນ ເຈັບໄຂ້ໄດ້ປ່ວຍຄືກັນ ບໍ່ຫາແຕ່ອ່ານໜັງສືອອກ ບໍ່ຫາແຕ່ວ່າສາສະໜາ ແລະ ຖືກຂອງມີຄົມບາດກໍລຽດອອກຄືກັນ ເວລາປວດແຂ້ວກໍປວດຄືກັນນີ້ແຫຼະ ນີ້ຄືທຳມະ ປວດຫົວກໍປວດຄືກັນ ນັ້ນແຫຼະ ສະເໝີກັນເດ້ ທີ່ຈິງມັນນະ ອັນນັ້ນສະເພາະມະນຸດບາດນີ້ ສາມາດທີ່ຮູ້ເຫັນອະນິດຈັງ ຄວາມບໍ່ຈີລັງຢັ້ງຢືນ ສາມາດຖອນອິດສະມິມານະ ຖອນຄວາມຍຶດໝັ້ນຖືໝັ້ນ ສາມາດທີ່ຮູ້ທຸກ ແລະ ສາເຫດທຸກໄດ້ສະເໝີກັນ ແລ້ວກະປະຕິບັດເພື່ອໃຫ້ເຖິງຄວາມດັບທຸກໄດ້ສະເໝີກັນ ບໍ່ກ່ຽວກັບສາສະໜາໃດເລີຍນະ. ນັ້ນແຫຼະ ຊີວິດເຮົາຈົ່ງກຳນົດດ້ວຍຕົວເຮົາເອງ ຊີວິດຂອງເຮົາເອງກຳນົດດ້ວຍຕົວເອງ. ແຕ່ຜູ້ໃດທີ່ເດີນທາງຊີວິດທີ່ບໍ່ຜິດພາດ ກໍຄືຄົນທີ່ເອົາທຳເປັນໃຫຍ່ ເອົາທຳນຳທາງ ເອົາທຳເປັນສື່ ເອົາທຳເປັນທີ່ກ້າວຍ່າງ ຄິດສະຕິລະລຶກນຶກເຖິງຄວາມຄວນຫຼືບໍ່ຄວນ ເໝາະຫຼືບໍ່ເໝາະ ເອົາທຳຕົວນີ້ຕ່າງຫາກ ຊີວິດຊິບໍ່ຜິດພາດນະ ເດີນທາງເຂົ້າສູ່ຄວາມພົ້ນທຸກໄດ້ສະເໝີກັນເບິດ. ນີ້ຄືຄົນ ສ່ວນສັດເດຍລະສານ ຕົກຢູ່ໃຕ້ອຳນາດພະໄຕລັກເໝືອນກັນ ຕົກຢູ່ໃຕ້ອຳນາດທຳຄວາມຈິງເໝືອນກັນ ແຕ່ວ່າບໍ່ອາດສາມາດທີ່ຊິທຳສະມາທິໄດ້ ບໍ່ອາດຊົງຊານໄດ້ ບໍ່ອາດລະກິເລດນັ້ນນີ້ໄດ້ ເພາະກຳບາງຢ່າງທີ່ຕົວເອງເຄີຍກະທຳໄວ້. ສັດເດຍລະສານກໍມາຈາກຄົນ ຄົນກໍມາຈາກສັດເດຍລະສານ ເປລດ ຜີ ນະລົກຕ່າງໆ ເທວະດາ ກະສັດ ລວມແລ້ວພະພຸດທະເຈົ້າຊິເອີ້ນລວບໃສ່ກັນເລີຍວ່າສັດທັງຫຼາຍ. ແຕ່ວ່າສັດທັງຫຼາຍນີ້ເນັ້ນໃສ່ຄົນນີ້ແຫຼະ ເນັ້ນໃສ່ຄົນເດ້ ວ່າຄົນມັນແຍກແຍະເປັນຢູ່. ທີ່ຈິງສັດກໍແຍກແຍະເປັນຢູ່ ແຕ່ວ່າເຮົາບໍ່ເຂົ້າໃຈເຂົາຊື່ໆ. ສັດກໍແຍກແຍະ ສັດກໍມີມົດຈັ່ງຊີ້ ກໍມີຈ່າຝູງເປັນມົດ ຊ້າງມີຈ່າຝູງເປັນຊ້າງ ມ້າ ງົວ ຄວາຍ ແມ້ກະທັ່ງປວກກໍຍັງມີນາງພະຍາຂອງມັນເປັນຈ່າຝູງ ລິງຕ່າງໆ ສາລະພັດນະ. ແຕ່ກຳມັນໃຫ້ຜົນບໍ່ຜິດຕົວ ອະກຸສົນລະກຳໃຫ້ຜົນແບບນັ້ນ ກໍໄດ້ຕົກຢູ່ໃຕ້ອຳນາດຂອງກຳ ວິບາກກຳ. ສັດຄືຄົນ ຄົນຄືສັດ ບໍ່ຕ່າງກັນເດ້ ອັນດຽວກັນເດ້. ຢ່າເຂົ້າໃຈວ່າເຈົ້າຂອງເປັນມະນຸດ ມະນຸດນັ້ນສາລະເລວຍິ່ງກວ່າອີກ ແລ້ວກໍເກີດກາຍເປັນຕົກນະລົກສາກ່ອນ ຈຶ່ງມາເປັນເດຍລະສານເດ້. ໂອ້ ຫຼາຍຢ່າງ ສະນັ້ນເຮົາມີໂອກາດແລ້ວ ລົດອິດສະມິມານະ ຄວາມຖືເນື້ອຖືຕົວໜຶ່ງ ຄວາມຖືວ່າຕົວເອງຮຽນສູງ ຮຽກວ່າອິດສະມິມານະນັ້ນນະ. ອິດສະນີ້ມາຈາກໃສ? ມາຈາກຄຳວ່າອິດສາ. ພາສາໄທຂຽນວ່າອິດສາ ສັບເກົ່າດັ້ງເດີມມັນອິດສາ ຈັກບໍ່ລະ? ສອາສາ ອອິ ຈໍຈານ ແລ້ວສອອາສາ ອິດສາ ອິດສາລິດສະຫຍາກັນ ດ້ວຍຄວາມຖືຕົນຖືໂຕ ວ່າເຈົ້າຂອງເກີດໃນຊາດຕະກູນສູງມັ້ງ ວ່າເຈົ້າຂອງຮຽນສູງມັ້ງ ວ່າເຈົ້າຂອງມີຍົດຖາບັນດາສັກມັ້ງ ເລີຍເອີ້ນວ່າອິດສະມິມານະ ທີ່ຖືໄວ້ໜັກແໜ້ນໄວ້ໃນໃຈເຈົ້າຂອງເອງ. ມານະກະໃຈຢູ່ແລ້ວ. ເຈົ້າຊິຮຽນຈົບໃສ? ໃສ? ອັນທີ່ຮຽນຈົບມາແລ້ວຢູ່ໃສ? ເຮັດໃຫ້ຜູ້ໃດພົ້ນທຸກອອກມາໄດ້ໃສ? ເຈົ້າຊິຈົບໂດຍໄຕປິດົກ ເຈົ້າຊິຈົບໂດຍ ປທ ຫຼືເຈົ້າຊິຈົບໂດຍນັກທຳ ຫຼືເຈົ້າຊິຈົບປະລິນຍາທາງໂລກ ດັອກເຕີ ໃສ? ຜູ້ໃດລອຍອົງລົງອົງລົງແບບບໍ່ໄດ້ຫາຢູ່ຫາກິນ ເພາະວ່າເຈົ້າຈົບ ແມ່ນບໍ່? ຜູ້ຈົບມາແລ້ວກໍຫາກິນຄືກັນນັ້ນແຫຼະ. ນີ້ຄືມະນຸດເໝືອນກັນ ແຕ່ແບ່ງແຍກຄວາມເປັນຄົນ ແຍ່ງຊິງຄວາມເປັນຄົນໃຫ້ເໜືອກວ່າ ຮູ້ຈັກບໍ່? ພວກນັ້ນກໍແບກໂລກຕໍ່ໄປ ພວກນັ້ນນະ ໂລກເຂົາມີໄວ້ແບກ. ສ່ວນຄົນທີ່ມີທຳ ສຶກສາທຳມະ ໂລກນີ້ມີໄວ້ຢຽບ ຢຽບໄປ ກ້າວຂ້າມໄປ. ຈັ່ງວ່າຢ່າໄປງຶດ ຢ່າໄປສະອອນ. ຮຽນສູງໆ ເວລາຄັບຂັນມາ ເກີດສົງຄາມມາ ບໍ່ເຫັນວ່າຊິຊ່ອຍຫຍັງໄດ້ເນາະ. ຈັ່ງຊັ້ນລະ ເກີດສົງຄາມມາຊິໄດ້ເອົາໃບປະລິນຍາ ເອົາໃບດັອກເຕີ ເອົາໃບອັນເປັນທະນາຍ ເອົາໃບເປັນທະຫານ ເອົາໃບເປັນຕຳຫຼວດ ໄປປ້ອງກັນຄົນໄດ້ບໍ່? ເອົາໃບນາຍົກໄປເປັນປ້ອງກັນບໍ່ໃຫ້ເກີດຄວາມແກ່ ຄວາມເຈັບ ຄວາມປວດ ຄວາມຕາຍໄດ້ບໍ່? ບໍ່ໃຫ້ເກີດສົງຄາມໄດ້ບໍ່? ບໍ່. ມີແຕ່ຕັນຫາກັບຕັນຫາຂ້າກັນເລີຍເນາະ. ນັ້ນແຫຼະ ຈຶ່ງວ່າພວກເຮົາມີໂອກາດດີແລ້ວ ທີ່ຄົນທີ່ປຸບເພນິວາສາ ທີ່ເປັນປຸບເພນິວາສາ ປຸບເພຈະກະຕະປຸນຍະຕາ ບຸກຄົນທີ່ທຳບຸນໄວ້ໃນການກ່ອນ ໄດ້ເກີດໃນປະເທດອັນສົມຄວນ ປະຕິຮູປະເທສະວາໂສຈະ. ຄຳວ່າປະເທດອັນສົມຄວນ ເມື່ອສະຖານທີ່ນັ້ນໆ ເປັນສະຖານທີ່ທີ່ຄົນເຄີຍທຳບຸນທຳກຸສົນຮ່ວມກັນມາ ແລ້ວກໍມາເກີດຮ່ວມກັນ ສ່ວນມາກ ຫຼືນັ້ນກໍຄືຢູ່ພາກອີສານນີ້ແຫຼະເດີ. ບໍ່ຕ້ອງນ້ອຍໃຈວ່າເຂົາດູຖູກເຮົາວ່າລາວຕາຂາວນັ້ນນັ້ນນີ້ ມຶງບໍ່ຈັກບໍ່ ນີ້ແຫຼະຖິ່ນບຸນ ແຜ່ນດິນນີ້ແໜ້ນໜາຖາວອນໄປດ້ວຍບຸນກຸສົນ ຈັກບໍ່ລະ? ຊຸມື້ນີ້ກໍຍັງເອີ້ນກັນຢູ່ເດ້ ໄປໃສມານໍ? ກິນເຂົ້າໄປ? ແມ່ນບໍ່ລະ? ກໍຍັງເອີ້ນກັນຢູ່ເດ້. ກຸງເທບມັນເອີ້ນຢູ່ບໍ່? ໜ້າບ້ານມັນຕົງກັນປານນັ້ນ ເປີດປະຕູໃສ່ກັນນີ້ ມັນທຸກຢ່າງກ້າວ ມີແຕ່ການວາງແຜນເດ້ ຈັກບໍ່ລະ? ຈັ່ງຊັ້ນແຫຼ້ວ ມັນຊິລັກຫຍັງກູບໍ່ນໍເດ້. ໄວ້ ຖ້າມັນເຮັດຈັ່ງຊັ້ນ ຊິຟາດແມ່ງເລີຍເດ້ເຮົາ ພຸ້ນແຫຼ້ວ. ຈັກເປັນໃຜມາແຕ່ໃສເນາະ. ນັ້ນແຫຼະ ມີແຕ່ຄວາມຫວາດລະແວງ ແລ້ວກະລະວັງ ບໍ່ມີຄວາມປອດໄພ. ວ່າພວກເຮົາບໍ່ຕ້ອງໄປນ້ອຍໃຈດອກ. ອະລິຍະເຈົ້າທັງຫຼາຍກໍຢູ່ພາກອີສານນີ້ແຫຼະ ຊິບອກໃຫ້. ພະອະລະຫັນ ພະໂສດາ ສະກິທາຄາ ອະນາຄາ ພາກອີສານກໍຫຼາຍກວ່າ. ພາກອື່ນໆບໍ່ຄ່ອຍມີດອກ ມີກໍມີໄປພາກອີສານນີ້ແຫຼະ ຈັກວ່າລະ. ຄົນອີສານນີ້ແຫຼະ ຈັ່ງຊັ້ນ ເພາະວ່າພື້ນຖານຈິດໃຈຂອງເຂົາຖືກອົບຮົມມາຢ່າງດີ ໂດຍປະສົບການຕັ້ງແຕ່ເກີດມານີ້ ພໍ່ແມ່ພາເຂົ້າວັດເຂົ້າວາເນາະ. ນັ້ນແຫຼະ ພາເຂົ້າວັດເຂົ້າວາ ບໍ່ໄດ້ສອນ ແຕ່ວ່າທຳໃຫ້ເຫັນ ໃຫ້ເປັນຕົວຢ່າງ ໂດຍມັນກໍຄ່ອຍໆມ້ຽນເຂົ້າໄປ ກໍເປັນເອງເດ້. ພື້ນຖານຈິດໃຈຈິງໆຂອງຄົນມີເມດຕາເດ້ ແຕ່ວ່າຖືກລັງແກຂົ່ມເຫງບຽດບຽນຫຼາຍ ມັນກໍຟາດແມ່ງຄືກັນລະ ແມ່ນບໍ່ລະ? ຄົນເຮົາຖ້າຖືກລັງແກຂົ່ມເຫງຫຼາຍ ເຮົາກໍພລິກຂຶ້ນມາໃຫ້ຕົວເອງແຂງແກ່ງເອົາຕົວະ. ນັ້ນແຫຼະ ຄວາມອົດທົນມັນມີຂີດຈຳກັດ ແຕ່ວ່າຈຳກັດຂອງຄົນມັນຕ່າງກັນຢູ່ເດ້. ຄົນທີ່ບໍ່ມີຄຸນນະທຳ ສິນລະທຳ ມັນຊິເຮັດຕາມອາລົມແມ່ນບໍ່? ແຕ່ວ່າຄົນທີ່ມີສິນລະທຳ ແລະ ຄຸນນະທຳພາຍໃນຈິດໃຈ ບໍ່ໄດ້ເຮັດຕາມອາລົມເດ້ ເຮັດຕາມເຫດ ແລະ ປັດໄຈຕ່າງໆ ອັນຄວນ ແລະ ບໍ່ຄວນເດ້ ແລະ ເຮັດຢ່າງລອບຄອບອີກ ລອບຄອບກວ່າຄົນທາງກຸງເທບກໍແລ້ວກັນນາເນາະ. ຈັ່ງຊັ້ນກໍແຫຼະ ຈັ່ງວ່າຈະບໍ່ຕ້ອງໄປນ້ອຍໃຈດອກ. ວກຄົນອີສານ ແລ້ວເຮົາກໍບໍ່ຄ່ອຍເທດໃນພາກພາສາກາງ ກໍບໍ່ຫົວຊາດອກ ແມ່ນບໍ່ລະ? ອະລິຍະເຈົ້າທັງຫຼາຍມີແຕ່ຢູ່ພາກອີສານເຮົານີ້ແຫຼະນະ. ເທດພາສານີ້ເນັ້ນເອົາໂລດ ຈັກຊິເວົ້າໄປເຮັດຫຍັງດອກ ເວົ້າແລ້ວມັນກໍໄປເວົ້າຕໍ່ ແຕ່ວ່າມັນບໍ່ທຳຕາມຊື່ເນາະ. ຄືເຂົາຂໍໃຫ້ເຮົາເວົ້າພາກກາງ ໂອ້ຍ ຄົນອີສານຢູ່ທົ່ວໂລກມັນຍັງບໍ່ຮູ້ຈັກບໍເນາະ. ຄົນອີສານລາວເຮົານີ້ຄອງໂລກ ບໍ່ຈັກບໍ ມີທຸກປະເທດອີກ. ໄປໝ່ອງໃດຊິບຫາຍໝ່ອງຫັ້ນເດ້ອາຫານ ແມ່ນບໍ່ ຕາສິນ? ໄປຊາອຸກໍພາກັນໄປກ້ອຍອູດກິນ ໄປທຳມະດາບໍ? ລຸ່ມນ້ຳເມຊອນອີ່ຫຍັງແດ່ກໍ ໂອ້ຍ ຂ້າອະນາຄອນດາ ຕົ້ມຊົ່ວອະນາຄອນດາກິນ. ປາພິລັນຍາກເອົາມາເຮັດປາແດກ ເຂົາຊິຢ້ານແນ່ແລ້ວ. ມີເບິດແລ້ວ ແລ້ວຄົນອີສານມັນທົ່ວໂລກພຸ້ນເດີ. ມັນເປັນຄຳຫຍັງລະ ອີສານມັນແປວ່າໃດ ລືມແລ້ວ. ອີນີ້ແປວ່າຜູ້ອ່ອນນ້ອມເດ້ ອີນີ້ ຈັກວ່າລະ ພາສາໂດຍດັ້ງເດີມມັນ ອີນີ້ແປວ່າຜູ້ອ່ອນນ້ອມ. ຕໍ່ມາມາປ່ຽນເປັນວ່ານາງ ກໍແປວ່າຄົນທີ່ມີຄວາມອ່ອນນ້ອມຖ່ອມຕົນເດ້. ສານມາຈາກຄຳວ່າສາລະເດ້ ຜູ້ອ່ອນນ້ອມຖ່ອມຕົນ ຜູ້ມີຄຸນໂດຍສາລະ ເຂົ້າໃຈບໍ່ລະ? ນັ້ນແຫຼ້ວ ຕົ້ນກຳເນີດ ພາສາຕົ້ນກຳເນີດຫຍັງມັນມາແບບນີ້ເດີ. ອີສານແປວ່າຜູ້ອ່ອນນ້ອມດ້ວຍຄຸນທຳ ແປວ່າຈັ່ງຊີ້ເດີ. ນັ້ນແຫຼະ ຕ້ອງຮູ້ຈັກອັກຂະລະພາສາຕົ້ນກຳເນີດ ແລະ ຄວາມເປັນມາຕົວະ. ບັດນີ້ຍັງມາເອີ້ນ ອີນີ້ແປວ່ານາງ ເຂົ້າໃຈບໍ່ລະ? ຄືຜູ້ນ້ອຍ ແລ້ວກໍເປັນຜູ້ທີ່ໜ້າຮັກ ເຫັນໄໝ? ຊັ້ນຕົວະ ບໍ່ແມ່ນນາງເຊັມເດ້ ເປັນຄົນລະແບບ ມັນປ່ຽນໄປຫຼາຍແລ້ວ. ຈັ່ງວ່າບໍ່ຕ້ອງນ້ອຍໃຈດອກ ຄົນອີສານໄປທາງໃດບໍ່ຕາຍ ບໍ່ຕາຍງ່າຍ ຫາກິນເປັນ ເຂົ້າໃຈບໍ່ລະ? ກິນເປັນເບິດຊຸແນວ ເຫ້ຍໃຫຍ່ກູກໍກິນ ຈັກເຫ້ຍຈັກແລ່ນ ນົກຂຸມນົກກະລຸມ ສັດເບິດເລີຍ ຫຍັງແດ່ລະ ເຕົ່າກໍກິນ ກິນແມງເບິດເລີຍ ຂຽດຕະປາດມື້ນັ້ນ. ບາງກຸ່ມກໍກິນຂີ້ຄັນຄາກ ຄາງຄົກ ແມ່ນເບິດນັ້ນແຫຼ້ວ ກໍບໍ່ຕາຍດອກ ເພາະເຂົາເຮັດກິນເປັນນະ. ບໍ່ຫາແຕ່ມີເງິນ ແຕ່ຖ້າຢູ່ກັບປ່າກັບດົງກັບພື້ນດິນໄດ້ ມັນມີວິທີຫາກິນເບິດນັ້ນແຫຼະ. ຈັ່ງວ່າເປັນຄົນທີ່ເພິ່ງຕົວເອງໄດ້ ເປັນບຸກຄົນຜູ້ມີສາລະຄຸນມາກ ຜູ້ມີສາລະ ຜູ້ມີຄຸນນະປະໂຫຍດມາກ ເຫັນໄໝ? ຈັ່ງຊັ້ນແລ້ວ ແລ້ວເອີ້ນອີສານ ນາງຜູ້ມີຄວາມດີ ແປເຕັມໆ ງາມບໍ່? ງາມເດ້ເນາະ. ບໍ່ແມ່ນນາງເຊັມເດ້ ນາງເຊັມ ອີເຊະ ຫຍັງອີເກີບ ໂປເຕີເປເຕ ນັ້ນແຫຼະ. ເຮົາບໍ່ເທດໃຫ້ດອກ ແປໃຫ້ຢູ່ ວ່າສ່ຳນັ້ນແຫຼະ ບໍ່ເຫັນວ່າຊິມາເອົາຈິງເອົາຈັງດອກ ແມ່ນບໍ່ລະ? ກໍເລີຍວ່າພວກເຮົານັ້ນ ແຜ່ນດິນເຮົາກໍແໜ້ນໜາຖາວອນ ເພາະວ່າມັນເປັນແຜ່ນດິນແຫ່ງຄຸນນະທຳ. ເຂົາເກີດເຫດການແຜ່ນດິນໄຫວຢູ່ໃສກໍຊ່າງ ກູບໍ່ໄຫວ. ເຂົາເກີດນ້ຳຖ້ວມກໍຊ່າງ ນ້ຳບໍ່ອາດສາມາດຊຶມລົງໄປທີ່ເປັນສາເຫດແຫ່ງແຜ່ນດິນໄຫວໄດ້. ນັ້ນກໍລະ ນັ້ນແຫຼະ ແລ້ວກໍອຸດົມສົມບູນດ້ວຍພືດພັນທັນຍາຫານເດ້. ຈັ່ງຊັ້ນແຫຼະ ຄົນມັນກໍຍັງພໍມີຄຸນນະທຳຈັກໜ້ອຍຢູ່ດອກ ແມ່ນບໍ່ຫຼາຍກໍເລີຍ ມີຢູ່ ມີກວ່າກຸງເທບກໍແລ້ວກັນ. ກຸງເທບເຫັນບໍ່ລະ ຈັກແມ່ນອີ່ຫຍັງກັນ ຄາວດຽວກໍຂ້າກັນເອົາໄວໆນີ້ເນາະ. ໂອ້ຍ ມັນພາກັນເປັນໂຄດພໍ່ໂຄດແມ່ມັນຫຍັງ ມັນຈັ່ງຊິມາຂ້າກັນເລັວຄັກປານນັ້ນ. ຊີວິດສູມີຄ່າແຄ່ຊື່ສຽງບໍ? ມຶງຮູ້ບໍ່ກູເປັນໃຜສ່ຳນີ້ບໍ? ມຶງຈະມາແຢມຖິ່ນກູຈັ່ງຊີ້ບໍ? ແມ່ນບໍ່ລະ? ມີຄ່າສ່ຳນັ້ນບໍ? ແລ້ວພວກເຮົາຈັ່ງຖາມຢູ່ເລື້ອຍໆເດີວ່າ ແຕ່ລະຄົນເກີດມານີ້ ພວກເຮົາເຄີຍສ້າງຄຸນນະປະໂຫຍດຕໍ່ຜູ້ອື່ນຫຼືຍັງ? ເຄີຍສະຫຼະແຮງກາຍ ເຄີຍສະຫຼະແຮງງານ ເພື່ອສ້າງປະໂຫຍດຕໍ່ຜູ້ອື່ນຫຼືຍັງ? ສະຫຼະແຮງກາຍ ປູກຕົ້ນໄມ້ ທຳຖະໜົນຫົນທາງ ຫຼື ຊ່ວຍງານສາທາລະນະກຸສົນຕ່າງໆ ໂດຍບໍ່ຫວັງສິ່ງໃດຕອບແທນ ຫຼື ຊ່ວຍເຫຼືອບຸກຄົນຕ່າງໆ ໃຫ້ພົ້ນອອກຈາກຄວາມຕົກທຸກໄດ້ຍາກໃນລະຫວ່າງໃດລະຫວ່າງໜຶ່ງ. ຄົນບໍ່ມີຢູ່ບໍ່ມີກິນ ເຄີຍເອົາສິ່ງເອົາຂອງໄປໃຫ້ບໍ່? ເຄີຍໃຫ້ທານອາຫານໂດຍບໍ່ຫວັງສິ່ງຕອບແທນ? ເຄີຍໃຫ້ຢາຮັກສາໂລກ ດູແລຮັກສາຄົນປ່ວຍໂດຍບໍ່ຫວັງສິ່ງຕອບແທນ? ປູກຕົ້ນໄມ້ບໍ່? ສ້າງຖະໜົນຫົນທາງບໍ່? ຂຸດບໍ່ນ້ຳ ຂຸດບໍ່ບາດານ ເພື່ອໃຫ້ຄົນຢູ່ກິນບໍ່? ເຄີຍສ້າງທີ່ຢູ່ອາໄສ ສາລາລິມທາງໝູ່ນັ້ນນະ ເປັນສາທາລະນະເບິດ ເຄີຍເຮັດຫຼືຍັງ? ທຸກໆຄົນເວລາໄປນຳປ່ານຳດົງ ໄມ້ກໍຫຼໍ່ກໍແຫຼ ຄາແຂນຄາສອກ ຕັດເອົາມາ ໂດຍເຈົ້າຂອງກໍບໍ່ໄດ້ໄປປູກມັນເນາະ ແມ່ນບໍ່ລະ? ບຸນທີ່ຫາປະມານບໍ່ໄດ້ຄືປູກປ່າເດ້ ຮູ້ຈັກບໍ່ລະ? ແລ້ວຄົນບໍ່ຮູ້ຊື່ເດ້ ຈັ່ງຊັ້ນລະ. ສະໄໝພະພຸດທະເຈົ້າເຮົາສະເຫວີຍຊາດເປັນໂພທິສັດ ມີນາມວ່າທ້າວມັກຄະວັນ ມັກຄະວັນ ທ້າວມັກຄະ ກັບໝູ່ບໍລິວານ ສະຫາຍໝູ່ພວກທັງຫຼາຍ ພາກັນປູກຕົ້ນໄມ້ເດ້ລະ. ປູກຕົ້ນໄມ້ ປ່າໝ່ອງໃດມັນເສື່ອມໂຊມ ເຂົາເຈົ້າກໍພາກັນປູກ. ຕົ້ນໄມ້ນີ້ບໍ່ແມ່ນວ່າຕົ້ນຍາງ ຕົ້ນອີ່ຫຍັງເດ້ ຕົ້ນກິນໄດ້ເດ້. ຕົ້ນໝາກມ່ວງ ຕົ້ນໝາກລິ້ນຈີ່ນີ້ເດ້ ລິ້ນຈີ່ມັນມີມາແຕ່ດົນແລ້ວເດ້ ມັນບໍ່ຫາກໍມີເດ້. ລິ້ນຈີ່ ລຳໄຍ ປູກກ້ວຍ ປູກຂອງພວກນີ້ແຫຼະ ໄວ້ແຕ່ເປັນທານເດ້ນັ້ນ ທານໄດ້ທັງສັດ ທັງຄົນນັ້ນແຫຼະ. ຊັ້ນແລ້ວ ທ້າວມັກຄະວັນ ມັກຄະເສດຖີ ຖ້າຈະພູດເຖິງຕົງໆ ມັນສະໄໝນັ້ນ ສ້າງຄວາມດີ ສ້າງຖະໜົນຫົນທາງຍາວໄກຈົນສຸດເມືອງໄດ້ ແລ້ວກໍສ້າງສະພານຂ້າມແມ່ນ້ຳຕ່າງໆເດ້ ເຮັດຂົວ. ສະໄໝແຕ່ກີ້ເອີ້ນຂົວ ດຽວນີ້ບາງໝ່ອງກໍເອີ້ນຂົວຄືກັນ ທາງປະເທດລາວເຮົາກໍເອີ້ນຂົວຢູ່ ແລ້ວກໍທາງນະຄອນພະນົມ ຫຼື ສາກົນກໍພາກັນເອີ້ນຂົວຢູ່. ຮູ້ຈັກຂົວບໍ່ລະ? ຂົວຫອຍນັ້ນນະ ຂົວກໍແປວ່າສະພານຕົວະ. ແຕ່ກີ້ກໍເອົາຕົ້ນໄມ້ໃຫຍ່ໆລົ້ມລົງ ເພື່ອຊິໃຫ້ມັນຂ້າມຫ້ວຍ ເອີ້ນຂົວແຫຼະ. ແຕ່ກີ້ ມັກຄະເສດຖີກັບໝູ່ບໍລິວານສະຫາຍຕ່າງໆ ປູກປ່າ ໂອ້ ຊົດເຊີຍຕ່າງໆ ຫຼາຍໝື່ນໄຮ່ຢູ່ເດ້. ແລ້ວກໍຕັ້ງໂຮງທານຕ່າງໆ ອັນເກີດຈາກປ່າທີ່ປູກ ມີມະມ່ວງ ມີລິ້ນຈີ່ ມີລຳໄຍ ມີໝາກເຟືອງ ມີໝາກໄຟ ໄຊໂຍໂຫຫິວ ໝູ່ນັ້ນແຫຼະ. ຫຼາຍຢ່າງເດ້ ເຂົາເຈົ້າປູກຂອງຢູ່ຂອງກິນ ພວກປູກຜັກກໍປູກ ພວກປູກຖົ່ວ ປູກງາ ປູກກ້ວຍ ແລ້ວກໍນຳມາເຮັດເປັນອາຫານ ຕັ້ງໂຮງທານໃຫ້ສະມະນະຊີພາມທັງຫຼາຍ. ແຕ່ກີ້ຄຳວ່າສະມະນະຂອງເຂົາເຈົ້າກໍຄືພວກລືສີບຳເພັນພຽນ ຈັກວ່າລະ. ສະໄໝນັ້ນພະພຸດທະເຈົ້າບໍ່ທັນໄດ້ເກີດເດ້ ເປັນຊ່ວງລະຫວ່າງກັບ. ຊື່ສຽງກໍໂດ່ງດັງໄປ ຊາລືໄປວ່າ ໄອ້ມັກຄະເສດຖີເປັນຄົນໃຈດີ ຄົນກໍຫຼັ່ງໄຫຼມາຮັບທານເດ້. ຢາຈົກ ບໍລິໂພກ ຢາຈົກ ຄົນຂໍທານ ບໍລິໂພກ ຄົນເລ່ລ່ອນ ຈັກບໍ່ລະ? ຈັ່ງຊັ້ນແຫຼະ ມາຮັບທານ ມາຢູ່ມາກິນ ສ້າງໄວ້ສາລາໂຮງພັກນີ້ ນີ້ເອີ້ນວ່າໃຫ້ທີ່ຢູ່ອາໄສນັ້ນ. ສາລາໂຮງພັກຕົວນີ້ສຳລັບຄົນທ້ອງ ສຳລັບຄົນມີລູກນ້ອຍ ລູກນ້ອຍອອກໃໝ່ ສຳລັບພວກຂໍທານກໍຢູ່ຕ່າງຫາກ ສຳລັບຄົນເດີນທາງໄກ ພໍ່ຄ້າກໍຈັດຢູ່ເປັນກັບໝູ່ພວກບໍລິວານເພິ່ນ 32 ຄົນສະຫາຍນັ້ນ. ແຕ່ວ່າບໍ່ແມ່ນແຄ່ 32 ເຂົາກໍມີຄອບຄົວຢູ່ ແຕ່ວ່າທັງເບິດນີ້ລວມກັນ ລວມໂຕກັນ ສ້າງຕ່າງໆ ໃຫ້ຄົນໄດ້ຢູ່ໄດ້ກິນ ນ້ຳອາບນ້ຳໃຊ້ ປູກໝາກມ່ວງໝາກໄມ້ສາລະພັດ ຄົນກໍຫຼາຍຂຶ້ນ ຫຼາຍຂຶ້ນ ເປັນທຳມະດາ. ຂຶ້ນຊື່ວ່າມີຜູ້ສ້າງຄຸນງາມຄວາມດີ ກໍຍ່ອມມີຜູ້ທຳລາຍຕິດຕາມ. ນັ້ນແຫຼະ ສ້າງໄປ ຄົນມັນຫຼາຍຂຶ້ນ ຫຼາຍຂຶ້ນ ຄົນທຳລາຍ ໂຕອິດສາບາດນີ້ ໂຕອິດສາ ເກີດຄວາມອິດສາ ດຽວກໍເຂົ້າໄປຟ້ອງພະລາຊາ ແມ່ນບໍ່ລະ? ເມື່ອໄປຟ້ອງພະລາຊາ ຟ້ອງແລ້ວຟ້ອງອີກ ຈົນພະລາຊາກໍເກີດປັນຍາອ່ອນຄືກັນນັ້ນແຫຼະ ເຊື່ອເຂົາເດ້ບາດນີ້ ເຊື່ອເຂົາ ໂດຍບໍ່ໄດ້ອອກມາເບິ່ງເອງ ບໍ່ເຫັນ ບໍ່ຢູ່ກັບຕາ ບໍ່ເຫັນ ບໍ່ໄດ້ອອກມາສຳຜັດ ເຊື່ອເຂົາ ເອົາທະຫານມາເປັນໝື່ນ ມາຈັບເຂົາເຂົ້າໄປ ຜູກໃສ່ຫຼັກໄວ້ ໄຂວ້ຫຼັງ ນັ້ນແຫຼະ ທີ່ປະຫັດປະຫານມະຄະເສດຖີນີ້ແຫຼະ ປ່ອຍຊ້າງໃສ່ເດ້ ນັ້ນແຫຼ້ວ ຈັ່ງບອກວ່າ ເພິ່ນຈັ່ງມີຄຳວ່າ ຢ່າເຊື່ອເພາະໄດ້ຍິນໄດ້ຟັງສືບຕໍ່ກັນມາ. ພວກພະລາຊາມະຫາກະສັດທັງຫຼາຍ ຜູ້ບໍ່ມີຄຸນນະທຳ ຄືຕັດສິນໂດຍໄມ່ຮູ້ ຢາກວ່າຕັດສິນໂດຍບໍ່ມີຄວາມໃຄ່ຄວນ ແລະ ພິຈາລະນາໄຕ່ຕອງເສຍກ່ອນ. ນັ້ນແຫຼະ ນັກປາດຊີ້ໂກດ ມື້ນີ້ເພິ່ນຈຶ່ງມີຄຳຈັ່ງຊີ້ມາໃຫ້ພວກເຮົາໄດ້ຍິນໄດ້ຟັງ. ແຕ່ວ່າດ້ວຍສັດຈະຂອງເພິ່ນ ເຈົ້າມະຄະເສດຖີ ເພິ່ນມີສັດຈະ ເພິ່ນກໍເຕືອນໝູ່ພວກບໍລິວານທັງເບິດນັ້ນແຫຼະ. ຂຶ້ນຊື່ວ່າຄວາມປາດຖະໜາທີ່ຂ້າພະເຈົ້າຈະທຳກະບົດເພື່ອແຍ່ງຊິງເມືອງໄມ່ມີເລີຍ. ທີ່ກະທຳທັງຫຼາຍອັນເປັນທີ່ລົງທານ ກໍເພື່ອທີ່ຈະຕ້ອງການສົງເຄາະໝູ່ມະນຸດ ແລະ ສັດດ້ວຍກັນ ໃຫ້ຢູ່ດີກິນດີ. ນັ້ນແຫຼະ ເຂົາເຈົ້າມີສັດຈະເດ້. ຖ້າຊິວ່າຂ້າພະເຈົ້າມີຈິດໃຈອັນທີ່ຈະໄຂວ່ຄວ້າໄປໃນທາງທີ່ຈະເປັນກະບົດຕໍ່ເຈົ້າຟ້າມະຫາກະສັດ ແລະ ເມືອງແຫ່ງນີ້ ຂໍໃຫ້ຊ້າງຕົວເນີ້ຍວິ່ງມາແທງ ຫຼື ຢຽບຢ່ຳທຳລາຍຕົວຂ້າພະເຈົ້າເອງໄດ້ເລີຍ. ແຕ່ວ່າຫາກຂ້າພະເຈົ້າໄມ່ມີຈິດໃຈໃນການທີ່ຈະຢຽບຢ່ຳທຳລາຍ ຫຼື ກະບົດຕໍ່ເຈົ້າຟ້າມະຫາກະສັດນີ້ ຂໍໃຫ້ຊ້າງນີ້ເມື່ອວິ່ງເຂົ້າມາໃນລະດັບໜຶ່ງ ຈົ່ງນັ່ງລົງເຖີດ ຫຼື ໝອບລົງນັ້ນເອງ. ກະສັດມັນກະນັ້ນແຫຼະ ກະປັນຍາອ່ອນແດ່ລະ ຊ່ວງນັ້ນກະເລີຍປ່ອຍຊ້າງແລ່ນເຂົ້າມາເດ້ຊັ້ນ ຫ່າງໂດຍປະມານ 5 ວາ ຊ້າງຄຸກເຂົ່າລົງທັນທີເລີຍ ໝອບລົງ ແລ້ວກໍທຳການເຄົາລົບຄືຄົນໄຫວ້ນີ້ແຫຼະ. ເກີດເປັນຄວາມອັດສະຈັນຕົວະບາດນີ້. ກໍເອີ້ນກະສັດມາເບິ່ງບາດນີ້. ນັ້ນເຫັນບໍ່ນະ ຂະໜາດຊ້າງ ສັດເດຍລະສານແທ້ໆ ເຂົາຍັງມີປັນຍາຮູ້ຄຸນຂອງຄົນຜູ້ສ້າງປະໂຫຍດ. ຊ້າງນັ້ນກໍໄດ້ກິນ ໄດ້ກິນກ້ວຍ ໄດ້ກິນໝາກອຶ ໄດ້ກິນໝາກແຕງ ໄດ້ກິນເຂົ້າໂພດ ທີ່ມະຄະເສດຖີຕະຫຼອດທັງບໍລິວານໄດ້ປູກໄວ້ເອົາໃຫ້ ແມ່ນບໍ່ລະ? ຂະໜາດສັດເດຍລະສານແທ້ໆ ຍັງຮູ້ຄຸນຄົນ ຄົນແທ້ໆ ຍັງໄມ່ຮູ້ຄຸນ ຫຼືວ່າຈະກ່າວໄປໃຫຍ່ເທົ່າຄົນພວກນີ້ນັ້ນນະ ເມື່ອໄມ່ຮູ້ຄຸນ ໄມ່ຮູ້ຈັກກະຕັນຍູ ໄມ່ຮູ້ຈັກສົ່ງເສີມບຸກຄົນຜູ້ສ້າງຄຸນປະໂຫຍດໃຫ້ແກ່ໂລກ ບຸກຄົນຜູ້ນັ້ນກໍຂຶ້ນຊື່ວ່າໄຮ້ຄວາມເປັນຄົນ. ກະສັດໄດ້ຍິນຄຳນີ້ຕົກໃຈເດ້ ໂອ້ ຜິດແລ້ວ ກູເລີຍຂໍໂທດ. ນັ້ນລະ ເມື່ອຂໍໂທດນັ້ນນີ້ກັນຮຽບຮ້ອຍແລ້ວ ບັກນັ້ນໄປແລ້ວ ຮຽກວ່າບັກເທວະທັດ. ນັ້ນແຫຼະ ເມື່ອມີຜູ້ສ້າງກໍຍ່ອມມີຜູ້ທຳລາຍ. ແຕ່ວ່າຜູ້ໃດຈະໜັກແໜ້ນໝັ້ນຄົງດ້ວຍອຸມມະຄະ ຄວາມພຽນກ້າບາກບັ່ນ ໂດຍໄມ່ຫວັ່ນໄຫວ ໄມ່ທໍ້ຖອຍເດ້ ແມ້ຈະຖືກກັ່ນແກ້ງທັງຫຼາຍ ນັກປາດເຈົ້າທັງຫຼາຍຍ່ອມໄມ່ຖິ້ມທຳ ແມ້ຈະຖືກໃນຂະນະທີ່ຕົກລະກຳລຳບາກ ແຕ່ກໍໄມ່ຄິດທີ່ຈະເອົາຄືນເດ້ ແມ່ນບໍ່ລະ? ໝາຍເຖິງພຸດທະເຈົ້າເຮົາບໍ່ຄືເຮົາເດ້ ມາໂລດ ກູເຕະປາກແມ່ງໂລດ. ມີແຕ່ຊິຄຸມຕັດສິນໄປ ເຮົາຢຽບມັນ. ຜູ້ໃດອັນກໍ່ກວນ ຜູ້ໃດມີບັນຫາ ຢຽບມັນ ຢຽບຕົວະ ຕັດສິນຂັບລົດ ແລ້ວກໍຢຽບຢູ່ສອງຢ່າງຕົວະ ຄັນເລັ່ງກັບເບກ. ຫຼວງປູ່ນ້ອຍຍັງວ່ານີ້ບໍ່ ຕັດສິນ ຫຼວງພໍ່ວ່າຊິພາໄປຢຽບພຸ້ນ ຢຽບພຸ້ນນີ້ ເຖົ້າປານນີ້ກູບໍ່ໄປນຳດອກເນາະ ຕັດສິນ. ເອົາ ກໍຢຽບຕົວະ ຕັດສິນເປັນຜູ້ຂັບລົດພາໄປ ແລ້ວກໍຖ້າຢູ່ລົດພຸ້ນແຫຼ້ວ. ນອກນັ້ນເຮົາຕີແມ່ງໂລດ ເຮົາກໍກັບພະເຮົານີ້ແຫຼະເນາະ ຕັດສິນເຮົາ ນັ້ນແຫຼະ. ນັກປາດຂີ້ໂກດ ໄມ່ຮູ້ຈັກໂທດ ຫຼືໄມ່ຮຽກວ່ານັກປາດ ຮຽກວ່າລະ ຮຽກວ່າຄົນພານ ສະຫຼາດແຫ່ງການພານ. ເພິ່ນສອນພະກະສັດເດ້ ສອນກະສັດເດ້ ແລ້ວແຖມຊ້ຳສອນທັດສະພິດລາຊະທຳໃຫ້ກະສັດພ້ອມເດ້. ນັ້ນແຫຼະ ຕອນນັ້ນ ພະລາຊະຟ້າມະຫາກະສັດກໍເລີຍໄດ້ຄຸນນະທຳນຳ ກໍເລີຍຕັ້ງໃຫ້ເປັນເສດຖີທີ່ສຸດໃນເມືອງນັ້ນ ກໍພ້ອມກັນກັບມອບຊັບສົມບັດອີກຢ່າງໜຶ່ງໃຫ້ກັບບຸກຄົນ 16 ຕຳບົນ ໃຫ້ເພິ່ນຄອງໃນການສ້າງຄຸນງາມຄວາມດີວ່າຊັ້ນ. ໂອ້ຍ ກໍຮັ່ງສ້າງຍິ່ງໃຫຍ່ໄປແລ້ວ ສ້າງຖະໜົນຫົນທາງ ມັນລຸທະເລີຍໄປຄ້າຂາຍຕ່າງເມືອງຕ່າງແດນໄດ້ໂດຍສະດວກສະບາຍ. ນັ້ນແຫຼະ ຈັ່ງຊັ້ນ. ແຕ່ເພິ່ນກໍມີເມຍສີ່ຄົນເດ້ຕອນນັ້ນ. ມີເມຍສີ່ຄົນ ມີນາງວິສາຂາ ມີນາງປະທຸມມາ ມີນາງອີ່ຫຍັງ ສຸຊາດາ ແລ້ວກະຫຍັງນໍອີກຜູ້ໜຶ່ງ ນັ້ນແຫຼະ ວິສາຂາ ສຸຊາດາ ປະທຸມມາ ແລ້ວກະຫຍັງນໍ ລືມຊື່ແລ້ວລະ. ເລີຍໄປເກີດເປັນນົກກະຍາງຂາວ ແຕ່ວ່າລະ ເວລາເຂົາທຳຄຸນງາມຄວາມດີ ເພິ່ນເອົາແຕ່ແຕ່ງໂຕເດ້ຊັ້ນ ນາງອັນນັ້ນ ເຫັນບໍ່? ຜູ້ອື່ນໆເຂົາຄັນພາກັນຊ່ອຍເຮັດຄົວ ເວລາຫົດນ້ຳຕົ້ນໄມ້ ເຂົາກໍຊ່ອຍກັນຫົດ ເກັບຂອງມານັ້ນນີ້ ຝານໝາກອຶ ຝານໝາກແຕງ ສີດເຂົ້າໂພດ ເກັບໝາກມ່ວງ ຫຼິ້ນຈີ່ຕາມລະດູ ແຕ່ວ່າປູກເຂົ້າເດ້ ເຂົາເຈົ້າກໍປູກເຂົ້າຄືກັນນັ້ນແຫຼະ ກ່ຽວເຂົ້າ ຕີເຂົ້າ ນວດເຂົ້າ ໄວ້ແຕ່ເຮັດແຈກເປັນທານ. ສ່ວນນາງອັນ ສຸຊາດາ ນີ້ລະ ສະໄໝນັ້ນຊື່ວ່າຈັ່ງຊັ້ນ ບໍ່ແມ່ນສຸຊາດານີ້ ແຕ່ກໍສຸຊາດານີ້ແຫຼະ ຈັກວ່າລະ ເອົາແຕ່ແຕ່ງໂຕ ເອົາຕັ້ງແຕ່ຄ່ອຍ ນັ້ນແຫຼະ ດຽວກໍໄລ່ປີກຕົວເອງມັ້ງ ດຽວກໍໄລ່ຂົນ ໝາຍເຖິງຕອນເປັນນົກກະຍາງ ໄລ່ຂົນນັ້ນນີ້. ຖ້າເປັນຄົນສະໄໝນັ້ນຕະກີ້ກໍຄາຫວີຜົມຂ້າງຊ້າຍ ຫວີຜົມຂ້າງຂວາ ແຍງແວ່ນ ຍິງແຂ້ວຊ້າຍ ຍິງແຂ້ວຂວານັ້ນເອງ. ແລ້ວກໍຍົກນົມເຈົ້າຂອງ ໜ້າອົກເຈົ້າຂອງເບິ່ງ ອັນໃດມັນຊິຕັ້ງດີບໍ່ ຈັ່ງຊັ້ນຈັ່ງຊີ້ ຫາແນວມາເສີມ ຫາແນວມາເໜັບເດ້. ແລ້ວກໍລູບຜ້າລຽບລົງເບິ່ງກົ້ນ ແຍງກົ້ນຊ້າຍ ແຍງກົ້ນຂວາເນາະ. ເບິ່ງພຸ້ນເບິ່ງພີ້ ລຽນເບິ່ງຕີນເຈົ້າຂອງ ທານັ້ນທານີ້ເດ້. ຈັ່ງຊັ້ນແລ້ວ ເອົາຕັ້ງແຕ່ຫຼົງໄຫຼໃນຕົນເອງ ນັ້ນລະຫຼົງ. ໝູ່ເຂົາຕາຍໄປເປັນນາງຟ້ານາງສະຫວັນຢູ່ດາວະດຶງ ເຈົ້າຂອງມາເກີດເປັນນົກກະຍາງ ເຫັນບໍ່? ເວລານີ້ເຫັນແຕ່ໄລ່ຂົນກະໂນນດາກເພິ່ນນັ້ນ ແຈັກໆໆໆ ນັ້ນລະ. ມັນແລ້ວມັກແຕ່ງໂຕງາມຫຼາຍ ນັ້ນເອີ້ນຄົນຫຼົງ. ຖ້າເຂົາມາຕັກມາເຕືອນ ບໍ່ ກໍວ່າບໍ່ເປັນຫຍັງດອກ ຜົວຂ້ອຍເຮັດຢູ່ ຂ້ອຍກໍໄດ້ຄືກັນ ໄດ້ບໍ່ລະບາດນີ້? ເຈົ້າຂອງຫຼົງຕັ້ງແຕ່ແຕ່ງຕົນແຕ່ງໂຕ. ແຕ່ວ່າເວລາມັນກາງປີກອອກ ມັນຊິຢຽດມືອອກມາ ມັນກໍຊິ ເຂົາເປັນຄົນ ຈັກວ່າເອົາແນວອັນນັ້ນມາປະທຸນຜິວ ຂ້າງຊ້າຍຂ້າງຂວາ ຍິງແຂ້ວນັ້ນຍິງແຂ້ວຂ້າງນີ້ ເອົາເຊືອກມາໄລ່ອອກເດ້. ສະໄໝນັ້ນກໍດີ ເວລາທາປາກຕະກີ້ ຊຸມື້ນີ້ເຂົາເອີ້ນລິບເນາະ ຕະກີ້ມັນຊິມີຫຍັງແດງໆດອກ ເດືອ ຜົງຈັນແດງ ເອົາມາແລ້ວກໍເອົາປາກງັບໆໆເອົານະ ມັນກໍແດງໃສ່ ໂອ້ ບໍ່ງາມ ເອົາແນວມາເຊັດອອກໃໝ່ ລ້າງອອກໃໝ່ ເຮັດຢູ່ພໍສ່ຳນັ້ນເດ້. ແລ້ວສຸດທ້າຍດ້ວຍຄວາມຫຼົງ ຄວາມເຄີຍຊິນ ຕາຍແລ້ວກໍໄປເກີດໃນໄຂ່ນົກຕິ. ຈັ່ງຊັ້ນ ຄຳວ່າຫຼົງເປັນຈັ່ງຊັ້ນ. ມັນກໍມີນິເທດ ນິເທດ ບອກທາງ ຈັກບໍ່? ບອກທາງໃນການສ້າງບຸນສ້າງກຸສົນມາ ນັ້ນແຫຼະ ທາງ ເພິ່ນບອກນິເທດ ແປວ່າເລື່ອງເລົ່າສືບຕໍ່ກັນມາເພື່ອໃຫ້ເປັນແນວທາງ ເໝືອນກັບສີລະນິເທດ ເລື່ອງເລົ່າສືບຕໍ່ເພື່ອໃຫ້ເກີດເປັນສີນ, ສະມາທິນິເທດ ເລື່ອງເລົ່າ ຫຼື ບອກແນວທາງ ເພື່ອໃຫ້ເກີດສະມາທິເປັນຈິດຕັ້ງໝັ້ນ, ປັນຍານິເທດ ແປວ່າຈັ່ງຊັ້ນເດີ. ນີ້ເຮົາເອີ້ນເອົາຕົ້ນພາສາມາເວົ້າກັນເລີຍ. ບໍ່ແມ່ນຫາກໍເກີດແຕ່ດຽວນີ້ເດ້. ເກີດມານັບປະມານບໍ່ໄດ້ເລີຍ ອັນເລື່ອງເວົ້າ ອັນເລື່ອງຈັ່ງຊີ້ ຊີ້ແຫຼະ ຈັ່ງວ່າພວກເຮົາ ເມື່ອຊາດນີ້ເວລານີ້ເໝາະສົມດີແລ້ວ ແລ້ວເຮົາກໍເກີດຢູ່ໃນພາກທີ່ປອດໄພເດ້. ປອດໄພບໍ່ຊັ້ນ? ພວກອັນທີ່ເກີດຕາມຕະເຂັບຊາຍແດນ ມີສົງຄາມມັນກໍບໍ່ທັນໄດ້ປອດໄພ ຄືພວກເຮົາຢູ່ກາງໆເດ້. ນັ້ນແຫຼະ ຖືວ່າ ປຸບເພຈະກະຕະປຸນຍະຕາ ບຸນກຸສົນສົ່ງມາດີແລ້ວ ໄດ້ມາເກີດໃນສະຖານທີ່ ຫຼື ຢູ່ໃນສະຖານທີ່ອັນສົມຄວນ. ສົມຄວນນີ້ໝາຍເຖິງວ່າສະຖານທີ່ແຫ່ງນັ້ນມີທຳ, ສະຖານທີ່ແຫ່ງນັ້ນເປັນສະຖານທີ່ປະກອບໄປດ້ວຍບຸນກຸສົນ ແລະ ຄຸນນະທຳໄດ້ເກີດຂຶ້ນ. ສະຖານທີ່ແຫ່ງນັ້ນເປັນສະຖານທີ່ທີ່ບອກອະລິຍະສັດສີ່ ທຸກ ສະມຸໄທ ນິໂຣດ ມັກ, ເປັນສະຖານທີ່ທີ່ບຳເພັນຄວາມດີ ແລະ ສ້າງກຸສົນລະປະໂຫຍດໃຫ້ແກ່ຜູ້ອື່ນໄດ້. ເປັນສະຖານທີ່ຝຶກຕົນສ້າງຄົນໃຫ້ເປັນພະ, ເປັນສະຖານທີ່ທີ່ສົງເຄາະບຸກຄົນຜູ້ເດີນທາງໄກ. ນັ້ນ ອັນນັ້ນເຮົາຊິປະໝາດຢູ່ໃດ? ບໍ່ຕ້ອງໄປທຽບວ່າປະເທດນັ້ນຈະເລີນ ປະເທດນີ້ຈະເລີນດອກ, ມັນບໍ່ຈະເລີນຈັກເມັດ. ເຫັນບໍ່ ເວລາມັນສັກກັນ ໝຸ່ນອຸ້ຍປຸ້ຍເນາະ, ລາບເປັນໜ້າກອງ ເວລາເຂົາຂ້າກັນ. ຢ່າໄປສະອອນຫຼາຍ, ຫາກິນພຽງແຄ່ລໍມັນຕາຍສະເໝີກັນນະ, ກາຍເປັນເຖົ້າທຸລີ ບໍ່ຮູ້ຈັກວ່າຜູ້ໃດລວຍຜູ້ໃດຈົນເດ້ ແມ່ນບໍ່ລະ? ບໍ່ຮູ້ຈັກວ່າຫົວກະໂຫຼກອັນທັງຫຼາຍເຫຼົ່ານັ້ນເປັນຍິງຫຼືເປັນຊາຍ, ຫົວກະໂຫຼກເສດຖີກັບຫົວກະໂຫຼກຄົນຈົນຕ່າງກັນບໍ່? ແມ່ນບໍ່ລະ? ຈັ່ງຊັ້ນແລ້ວ ບໍ່ຮູ້ຈັກ. ຈັ່ງຊັ້ນແລ້ວ ໃຫ້ເຂົາເບິ່ງຫົວກະໂຫຼກ ເອົາຫົວກະໂຫຼກຄົນນະມາສອງຫົວນີ້ ຊິເບິ່ງອອກບໍ່ແທັກຊີ ລະຫວ່າງຍິງກັບຊາຍມັນຕ່າງກັນຕົງໃດເນາະ? ເບິ່ງອອກບໍ່? ເອົາ ຈັກຊິເອົາໃສແລ້ວ ເວົ້າທຽບ. ຖ້າຜູ້ໃດໄປເຫັນຫົວກະໂຫຼກ ຖ້າຍັກໆ ທັງກະງ່ອນເດີ ຄືຜູ້ຍິງ, ແຕ່ຜູ້ຊາຍຊິລາບລຽບ ເພາະຜູ້ຍິງມັນຊິປະສາດ, ມັນເລີຍມີຍັກໆ ເພາະວ່າເສັ້ນປະສາດມັນຫຼາຍ, ມັນຈະເປັນໂລກປະສາດເນາະ. ເວົ້າບໍ່ຟັງຄວາມ ແລ້ວກະຊິຖຽງແງບໆໆໆເດ້ພວກນີ້. ກະສົມນ້ຳໜ້າມັນຢູ່ດອກ, ມັນເລີຍທຸກຍາກຫຼາຍກວ່າໝູ່. ຄຳວ່າທຸກນີ້ແປວ່າລຳບາກໃຈ ແລະ ມີໂລກມາກເດ້ ເຫັນບໍ່ລະ? ເປັນມີພາລະຫຼາຍກວ່າຜູ້ຊາຍອີກ ເພາະມັນວາງບໍ່ເປັນເນາະ. ເວລາບໍ່ໄດ້ດັ່ງໃຈ ມັນແງບໆໂລດແຫຼະ ບໍ່ຕ້ອງຫ່ວງແລ້ວ. ຈັ່ງຊັ້ນ ເວລາມັນຂີດລົງມານີ້ ມັນຊິມີຮ່ອງກາງ ຈັກວ່ານີ້ ໃນຫົວກະໂຫຼກລົງມາຮ່ອງກາງ ແລ້ວມັນຊິມີຢັກ ຢັກຢູ່ກະງ່ອນນີ້ ຈັກບໍ່ລະ? ກະເປັນຊັ້ນ. ແມ້ກະທັ່ງກະດູກນິ້ວມືຂອງຜູ້ຍິງ ຫຼື ຜູ້ຊາຍ ເອົາມາກອງລວມກັນແລ້ວ ຄັດອອກເປັນບໍ່ ວ່າອັນນີ້ຄືກະດູກຍິງ ອັນນີ້ຄືກະດູກຊາຍ ແມ່ນບໍ່ລະ? ມັນມີເດ້. ໂອ້ຍ ເຮົາພິສູດປານນັ້ນພຸ້ນເດ້. ຈັ່ງຊັ້ນແຫຼະ ຄົນສະຫຼາດມີຕັບສີ່ແຂກ ພິສູດຮອດຕັບພຸ້ນເດ້. ໄມ້ຜ່າເບິ່ງແມ່ງໂລດແຫຼ້ວ ຜູ້ໃດມັນຄືສະຫຼາດຫຼາຍ ມຶງສະຫຼາດກວ່າກູ ກູກະຂ້າມຶງສາກ່ອນ ກະຜ່າເບິ່ງເນາະ. ພຸດທະເຈົ້າຄືຮູ້ເອົາ ນັ້ນແຫຼະພະຍານ ຮຽກວ່າຍານຢ່າງຮູ້ຢ່າງຊາບຂອງພະອົງ. ຄົນສະຫຼາດທີ່ສຸດຄືຄົນມີຕັບສີ່ແຂກ. ເປັນຕັບມາຈັ່ງຊີ້ ມັນຊິເປັນແຂກເຂົ້າ ແຂກເຂົ້າ ຮູ້ຈັກບໍ່ລະ? ສີ່ອັນ. ລອງລົງມາກໍສາມ ລົງມາສອງ ແລ້ວກໍທຶມໆແດ່ກໍໜຶ່ງອັນ ກັບບໍ່ມີເລີຍ. ຄົນທີ່ຕັບໂຕ ຄົນຕັບໂຕ ຄົນທຶມໆນະ ຄຳວ່າສະຫຼາດ ຫຼືຄົນໂງ່ນີ້ຊິເປັນພຸງໃຫຍ່ໆ. ບາດນີ້ຊິໄປທຽບວ່າອາຊຽກັບພຸງໃຫຍ່ແມ່ນບໍ່? ໂງ່ໂດຍທຳເດ້ ຮູ້ຈັກບໍ່ພວກເຈົ້າ? ບໍ່ໄດ້ແປວ່າ ບໍ່ແປວ່າລວຍຫຼືຈົນເດ້. ຈັກບໍ່ລະ? ຄົນໂງ່ຄືຄົນທີ່ເຫັນແກ່ຕົວ ແຕ່ທາງໂລກເຂົາບອກວ່າລ່ຳລວຍເປັນເສດຖີ ເຂົ້າໃຈບໍ່ລະ? ແຕ່ບຸກຄົນຜູ້ນັ້ນໂງ່ທີ່ສຸດ ທີ່ເຫັນແກ່ຕົວ ໄມ່ມີການແບ່ງປັນ ເອົາລັດເອົາປຽບ ຂົ່ມເຫງລັງແກຕ່າງໆ ເອົາກິນເລືອດກິນເນື້ອຜູ້ອື່ນໄດ້ ຈັກບໍ່ລະ? ນັ້ນລະຄົນໂງ່. ພຸງໃຫຍ່ໆ ເຫັນບໍ່? ນັກການເມືອງຊິພຸງໃຫຍ່ໆດອກ ຄົນໂງ່ເດ້ນັ້ນນະ. ຄົນທີ່ໄມ່ເສຍສະຫຼະນະ ໂກງທີ່ດິນໝ່ອງຫັ້ນ ໂກງທີ່ດິນໝ່ອງນີ້ ແມ່ນບໍ່ລະ? ອັນໃດທີ່ວ່າເປັນຂອງຫຼວງຂອງຫຍັງ ກູໄປອອກໂສນດເອົາເອງ ກູໄປເຮັດເອົາເອງ ໂກງເຂົາ. ແລ້ວຕົ້ນໄມ້ຕົ້ນໃດກູຢາກໄດ້ ຕັດ ກູໄປເຮັດເອົາເອງ. ແລ້ວຄົນໂງ່ ຄົນພວກນີ້ຖ້າໄປຜ່າເບິ່ງຕັບມັນໂລດ ບໍ່ມີແຂກເດ້. ຄົນກິນໂກງ ຈັກບໍ່ລະ? ໂກງກິນເນື້ອມະນຸດດ້ວຍກັນ ກິນແຮງງານມະນຸດດ້ວຍກັນ ກິນເລືອດກິນເນື້ອ ກືນກິນຊີວິດຈິດວິນຍານຂອງເຂົາ ທຳໃຫ້ຜູ້ອື່ນນະເດືອດຮ້ອນ. ພວກນີ້ເພິ່ນເອີ້ນຄົນໂງ່. ເປັນຄົນສະຫຼາດນະ ມີເມດຕາ ມັກຊ່ວຍເຫຼືອບຸກຄົນຜູ້ອື່ນ, ຮັກຜູ້ອື່ນສະເໝີຕົນ, ຮັກຕົນສະເໝີດ້ວຍຜູ້ອື່ນ, ມີກະລຸນາເຂົ້າໄປແບ່ງປັນ, ແມ້ນຈະເປັນຄົນຈົນ ແຕ່ກໍແບ່ງປັນ, ແບ່ງປັນສະຕິປັນຍາ, ແບ່ງປັນແຮງງານ ຫຼື ແບ່ງປັນອະໄລບາງຢ່າງທີ່ຄົນລວຍໆໄມ່ມີ ຈັກບໍ່ລະ? ແນະນຳ ຖ້າຕົກທຸກໄດ້ຍາກ ເວລາເຂົ້າປູເຂົ້າປ່າ ຫຼື ຄົນພວກນີ້ຊິຊ່ອຍເຫຼືອຄົນໄດ້ ມີມຸທິຕາ ໄມ່ອິດສາລິດສະຍາ ຍິນດີດ້ວຍກັນ ແລ້ວກໍມີອຸເບກຂາ. ແມ່ນຊິຢູ່ໃນຖານະຍາກຈົນພຽງໃດກໍຊ່າງ ແຕ່ນັ້ນຄືຄົນສະຫຼາດ ຈັ່ງຊັ້ນແຫຼະ. ຄົນໂລບໆ ມັນຊິອອກພຸງໆແດ່ດອກ ແຕ່ພວກນີ້ຊິຕັບມັນບໍ່ມີແຂກ ເຫັນຫຍັງມັນຊິຢາກໄດ້ ໂຟໂລຂຶ້ນກ່ອນໝູ່ໂລດເດ້ ຄົນພວກນີ້ ມັນຊິອອກໜ້າໝູ່ເລີຍ ຕາດູນຕາແດງໃສ່ເລີຍພວກນີ້ ແລ້ວກໍໃຊ້ເລ່ຫຼ່ຽມຄຳເວົ້າ ໃນ ບໍ່ໄດ້ເອີ້ນວ່າກຸສະໂລບາຍເດ້ ຮຽກວ່າມານຍາສາໄຖເອົາ ມີຄຳເວົ້າອີ່ຫຍັງທີ່ຂົ່ມໝູ່ນັ້ນແຫຼະ ພວກນີ້ ພວກນີ້ຊິ ພວກຕັບໂຕ ພວກນີ້ ສ່ວນມາກກໍຈະເປັນມະເຮັງຕັບ ມັນໂລບຫຼາຍ ຈັ່ງຊັ້ນ. ນີ້ເວົ້າຄວາມຈິງເດ້ ບໍ່ໄດ້ເວົ້າຫຼິ້ນເດ້ນີ້ ເວົ້າໄປຕາມນີ້ເດ້. ຖ້າຢາກຮູ້ວ່າໃນພະສູດໃດ ກໍໄປເບິ່ງໃນອະພິທຳເຈັດເດີ ຢູ່ໃນອະພິທຳນັ້ນແຫຼະ ພະປຸກຄະລະບັນຍັດຕ່າງໆ ບອກເບິດລັກສະນະຂອງຄົນໂກງ ບອກລັກສະນະຂອງຄົນຕັບໄມ່ມີແຂກ ຕັບໜຶ່ງແຂກ ສອງແຂກ ສາມແຂກ ສີ່ແຂກ ຢູ່ໃນອະພິທຳເດີ. ຖ້າຜູ້ໃດຖາມໃນພະສູດໃດອີກລະ ບັດນີ້ຕີນເຕະປາກມັນໂລດ ມຶງບໍ່ອ່ານ ມຶງມາຖາມຫາແມ່ງ ຖ້າມຶງເກັ່ງເນາະ. ດ່າໄວ້ກ່ອນ ກ່ອນມັນຊິດ່າກູ ເພາະຫຍັງອະໄລມັນກໍລົງແຕ່ກູນີ້ແຫຼະ. ຜູ້ໃດບໍ່ພໍໃຈກໍວ່າກູ. ຕອນບໍ່ທັນໄດ້ບວດ ຕາສິນ ບໍ່ເປັນຫຍັງຈັກຄົນເດ້ ບວດເຂົ້າມາແລ້ວກໍປ່ວຍ ປ່ວຍກໍໃຫ້ກູນີ້ລະຮັກສາ. ຕອນບໍ່ບວດມັນຄືບໍ່ປ່ວຍ ແປກປະຫຼາດເດ້ເຮົາ. ບວດເຂົ້າມາແລ້ວກໍເປັນສະຕິວິປະລາດອີກ ຕອນບໍ່ບວດມັນຄືບໍ່ເປັນ. ເອົາແຕ່ຄົນປ່ວຍໄວ້ກູຮັກສາແທ້ ຫຼາຍລາຍແລ້ວເດ້. ປ່ວຍພາເຂົ້າໂຮງບານ ເຊົາແລ້ວສຶກ ເສືອກເອົາແມ່ຊີຢູ່ໃນນີ້ໜີໄປພ້ອມອີກ ບໍ່ທຳມະດາເດ້. ຮັກສາຫາຍແລ້ວ ຕອນມາທີແລກບໍ່ເປັນຫຍັງ ທຳມະດາ ວ່າບໍ່ມີຍາດບໍ່ມີຫຍັງ ຕົກທຸກໄດ້ຍາກມາ ເຮົາກໍສົງເຄາະໃຫ້ເນາະ. ພໍແຕ່ບວດເຂົ້າມາມື້ທີສອງ ປ່ວຍແລ້ວບາດ ໂອ້ຍ ໄປຮັກສາຢູ່ອຸບົນ ຫາຍແລ້ວ ເຊົາແລ້ວ ບໍ່ໄດ້ເດືອນດຽວ ໂອ້ຍ ມັນໄປຈີບກັນແມ່ງແຕ່ຍາມໃດ ທີ່ເຖົ້າໆ ທີ່ເຖົ້າໆກໍໄປຄືກັນ. ເອົາ ເຊົາແລ້ວກໍໄປເອົາກັນ ເອົາແມ່ຊີໄປພ້ອມ ແມ່ຊີກໍຫີຂຽວຢູ່ແລ້ວເນາະ. ບໍ່ໄດ້ກ່ຽວກັບເຖົ້າບໍ່ເຖົ້າ ເຖົ້າໆນີ້ກໍບໍ່ທຳມະດາເດ້ ລະວັງໃຫ້ດີ. ນັ້ນລະ ພວກຫີຂຽວເປັນຈັ່ງຊັ້ນແຫຼະ. ຕາຍລະ ຮັກສາເຊົາແລ້ວກໍ ມັນໄປຈີບກັນຍາມໃດເດເນາະ ເດືອນດຽວໜຶ່ງເດ້ ຕາສິນ ແນ່ນອນວ່າເຂົາ ແຕ່ວ່າການສ້າງດອກເຕະໃສ່ເອື້ອໃຜກໍເລີຍ ທ້ອງແຕກໆ ໄດ້ໆ ດາກກັນລາຍທຳທາຍຢູ່ ອືດຫືດຢູ່ຫຍັງກໍເລີຍ ຂາກໍເປັນເປີ້ນເປັນປືນຢູ່ ເອີຍ ອາເຫຍືອງ ຮູ້ຈັກອາເຫຍືອງບໍ່? ຂົນຄີງລຸກ ເປັນຈັ່ງຊັ້ນເດ້. ຍ່າງກໍເຮັດໜ້າທ້ອງໄປທາງໜ້າ ເອດເທັງເອດເທັງຢູ່ ສົງໄສຕັບບໍ່ມີແຂກພ້ອມ. ຈັ່ງຊັ້ນແລ້ວ ຮັກສາເຊົາແລ້ວເນາະ ຕອນບໍ່ທັນບວດບໍ່ປ່ວຍເດ້ ບວດເຂົ້າມາມື້ທີສອງປ່ວຍ ຍ່າງບໍ່ໄດ້ ໂອ້ຍ ສາລະພັດ ອີ່ຫຍັງກໍມາລົງກູເບິດໂລດ ແນວບໍ່ດີ ອີ່ແມ່ມຶງນີ້ເນາະ ຕາສິນ ບ້າກໍມາບ້າຢູ່ນຳກູນີ້ລະ ອີ່ຫຍັງກໍກູນີ້ລະ. ຍາຍຈ່ອຍວ່າ ອີ່ຫຍັງຍາຍຈ່ອຍ ໂອ້ຍ ມີແຕ່ແນວບໍ່ດີມາຫາຫຼວງພໍ່. ບວດກໍວ່າໃຫ້ເຮົາປົວເອົາ ຮັກສາເອົາ ຫຼາຍ ຫຼາຍເດ້ ຮັກສາເຊົາແລ້ວສຶກ ໂອ້ຍ ມັນວ່າໃຫ້ກູປົວເອົາຊື່ໆ ຕົວນີ້ລະ. ປົວກໍປົວ ບໍ່ໄດ້ຍາກເດ້ ກູບໍ່ປ່ວຍຈັກເທື່ອແໝ ສັງເກດບໍ່? ບໍ່ເຄີຍປ່ວຍຈັກເທື່ອເດ້ນີ້. ນັ້ນແຫຼະອານິສົງ ຮູ້ຈັກບໍ່ລະ? ມາຫຼາຍກໍເອົາບຸນໃຫ້ ມາຫຼາຍກູກໍດີນຳຄືເກົ່າ ແລ້ວແຕ່ຫີແມງຊິມາແນວໃດເດ້ ກູກໍມີສັດຈະຄືກັນເນາະ. ມາຫຼາຍກໍເອົາບຸນໃຫ້ ມາດີກໍເອົາບຸນໃຫ້ ຈັ່ງຊັ້ນເດ້. ແລ້ວເຂົ້າມາໃນລັກສະນະແຝງດ້ວຍຄວາມເຫັນແກ່ໂຕຢ່າງໜຶ່ງຂ້າງໃນນະ ບໍ່ແມ່ນແບບວ່າບຸກມາເລີຍ. ຖ້າບຸກມາເລີຍ ມັນກໍປືນກູແລ້ວແຫຼະ ຍິງແມ່ງເລີຍເຮົາ ເຮົາຕັດສິນ. ລົດບັສເຮົາສາມຄັນພຸ້ນ ໄປແມ່ງເບິດວັດ 160 ໄມ້ຄົມແຝກຜູ້ລະອັນ ຕີແມ່ງໂລດ ຜູ້ໃດປະກາດ. ນັ້ນແຫຼະ ພວກແຝງມາດ້ວຍຫຼາຍຢ່າງ ມາໂດນມາງໃດກໍຊ່າງເນາະ ມາຫາກູເບິດນັ້ນແຫຼະ ແນວບໍ່ດີນີ້ ກູກໍຄົນບໍ່ດີຄືກັນນັ້ນແຫຼະ. ຖ້າດີມັນບໍ່ມາເກີດດອກເນາະ ແມ່ນບໍ່? ຖ້າດີມັນບໍ່ມາເກີດເດ້ ສະແດງວ່າມັນບໍ່ດີ ຈຶ່ງມາເກີດ. ແນວບໍ່ດີກໍເລີຍມາ ອັນໜຶ່ງຕຸກຕັກຕຸກຕັກເອົາໜີແລ້ວລະ ອັນນັ້ນກໍສຸດຍອດຄືກັນ ເຮັດເປັນຕາຫຼຽວໂຕນຄືຫຍັງນີ້ ຍ່າງສັ່ນດຶກໆດັກໆ ແລ້ວກໍຫາລັກເອົານັ້ນຫາລັກເອົານີ້ ຫາຂີ້ໄປຢາຍໄປນຳສວນ ນຳສວນເຂົາ ຂີ້ໃສ່ນຳອັນກຸຕິໝ່ອງຫັ້ນໝ່ອງນີ້ ບໍ່ລ້າງ ຈັ່ງຊີ້ແໝ ໂອ້ຍ ໝ່ອງອີມິນຢູ່ນັ້ນແຫຼະ ມັນກໍນອນກັບຂີ້ຢາຍນັ້ນແຫຼະ ຢາກຫົວຕົວະ. ເອົາ ແນວໃດມາ ໄດ້ທັງນັ້ນ ໄດ້ເບິດ. ນັ້ນແຫຼະ ມັນເປັນເຄື່ອງທົດສອບເຮົາຕົວະ. ທຸກໆຄົນກໍເໝືອນກັນ ຖ້າໄປເຈີນັ້ນນີ້ ສັງເກດເບິ່ງດີໆ ສັງເກດໃຈເຈົ້າຂອງ ສັງເກດຄວາມຮູ້ສຶກຕົວເອງ ພໍໃຈຫຼືບໍ່ພໍໃຈເດ້. ນັ້ນແຫຼະ ເຮັດຈັ່ງໃດເຮົາຊິຢູ່ກາງມັນຈັ່ງໃດ? ພໍໃຈ ໄມ່ພໍໃຈ ຢູ່ກາງ ຄວນ ໄມ່ຄວນ ຮູ້ຈັກບໍ່ບາດນີ້? ມີໂທດຫຼືມີປະໂຫຍດແບບໃດຕ່າງຫາກ? ເປັນໄປດ້ວຍຄວາມໄມ່ບຽດບຽນທຳຮ້າຍຜູ້ໃດຜູ້ໜຶ່ງ ຊີວິດ ແລະ ຊັບສິນ ເຮັດໄປຕາມນັ້ນ ຈັກບໍ່ລະ? ຄືຈັ່ງເຮົາໄລ່ໜີຈັ່ງຊີ້ ເປັນໄປດ້ວຍຄວາມໄມ່ບຽດບຽນທຳຮ້າຍຜູ້ໃດຜູ້ໜຶ່ງ ຊີວິດ ແລະ ຊັບສິນ ແລ້ວກໍເປັນການປົກປ້ອງຜູ້ອື່ນໄດ້ດ້ວຍ ຈັກບໍ່? ຄົນທີ່ທຳເສຍຫາຍກັບຄົນໝູ່ມາກ ເຮົາຊິໃຫ້ອອກ ເດໂຕນເດ້ ເມດຕານະ ຈຶ່ງໄລ່ໜີ ຮຽກວ່າລະ ເມດຕານະ ຈຶ່ງກະລຸນາໃຫ້ອອກໄປ ເຫັນບໍ່? ບໍ່ແມ່ນອອກໂດຍນັ້ນເດ້ ບໍ່ແມ່ນໂດຍລຳອຽງກັບໃຜ. ຖ້າມັນເປັນໂທດ ເຮົາຊິໄລ່ອອກໂລດ ພວກນີ້ ຢ່າໃຫ້ເວົ້າຄັ້ງທີສາມ ຈັກວ່າລະ ສັງເກດບໍ່ລະ? ເຮົາເວົ້າເລື່ອງຄັ້ງທີສາມ ຖ້າເວົ້າເລື່ອງຂອງຄົນຜູ້ນັ້ນເຖິງຄັ້ງທີສາມ ຄືໃຫ້ໜີເດ້ ຈັ່ງຊັ້ນແຫຼະ. ຫຼາຍຢ່າງຢູ່ດອກ ອັນທີ່ພວກເຮົາ ຄືວ່າລະ ບໍ່ສັງເກດ. ພວກເຮົາມານີ້ກະຊິຖາມຢູ່ເລື້ອຍໆເດ້ ມາຫຍັງ ແມ່ນບໍ່? ພວກເຈົ້າພາກັນມາຫຍັງ? ໂອ້ຍ ມາຂໍຢູ່ເພິ່ງພະບາລະມີຫຼວງພໍ່ ພໍໄດ້ປະຕິບັດທຳ. ມານີ້ແປວ່າມາຫາໝ່ອງສະຫງົບ ແມ່ນບໍ່? ມາຫາໝ່ອງຝຶກກຳມະຖານສະມາທິເພື່ອຊິລະກິເລດເດ້ ບໍ່ແມ່ນວ່າມາເພີ່ມເນາະ. ແລ້ວບາງພວກແຝງດ້ວຍມານຍາສາໄຖ ຫາຜົນປະໂຫຍດ ຫາລາຍໄດ້ຈາກໝູ່ປະຕິບັດເໝືອນກັນ. ມາຮອດກໍໄປເວົ້າກຸດຫຼັງນັ້ນ ໄປເວົ້າກຸດຫຼັງນີ້ ຄົບຜູ້ນັ້ນຄົບຜູ້ນີ້ ເວົ້າໃຫ້ເປັນຕາຫຼຽວໂຕນດອກ ພວກແຝງດ້ວຍປະໂຫຍດນີ້ ຢ່າວ່າລະ. ພວກນີ້ກໍຫຼຽວໂຕນວ່ານີ້ ໂອ້ຍ ຫຼຽວໂຕນລາວ ຊ່ອຍລາວແດ່. ບາງພວກກໍເອົາລູກມາອ້າງວ່າລູກປ່ວຍຈັ່ງຊັ້ນຈັ່ງຊີ້ ເຂົາກໍລວບລວມເງິນໃຫ້ຜູ້ລະ 100 200 300 ໄດ້ ແລ້ວກໍທຳທ່າວ່າໄປຢ້ຽມລູກ ກັບມາຄັ້ງ ກັບມາສອງຄັ້ງ ກັບມາສາມຄັ້ງ ໂອ້ຍ ຢູ່ ມຶງຢ່າມາຕົວເຮົາບາດນີ້ ໄລ່ອອກໄປ ຈັ່ງຊັ້ນແຫຼະ. ມັນເປັນມາເລື້ອຍໆດອກ ແນວນີ້ ມັນມີຢູ່ຈັ່ງຊີ້ແຫຼະ. ນີ້ກໍຢ່າງໜຶ່ງ ຫຼາຍອັນຫຼາຍຢ່າງ. ພວກເຮົາມາຫຍັງເດີ ໃຫ້ຖາມຕົວເອງ ມາຫຍັງ? ວ່າຊິມາລະກິເລດບໍ່ ຫຼືມາເພີ່ມນະ? ກິເລດນີ້ບໍ່ແມ່ນຕັ້ງແຕ່ວ່າມາຢາກໄດ້ຂອງອັນນັ້ນນີ້ເດ້ ມາຢາກໄດ້ຊື່ສຽງກໍມີເດ້ ມາຢາກວັດຜູ້ອື່ນ ຫຼືວ່າມາຢາກເປັນທະນາຍ ມາຢາກເປັນທະນາຍຕັດສິນຜິດ ຕັດສິນຖືກກໍມີ ແລ້ວກໍແບ່ງພັກແບ່ງພວກແບ່ງກຸ່ມກໍມີ ແມ່ນບໍ່ລະ? ຈັ່ງຊັ້ນ ມາຢາກເປັນໄມ້ບັນທັດເພື່ອຊິວັດຜູ້ອື່ນ ບາງພວກກໍມາໃຫ້ຄ່າແລະດ້ອຍຄ່າ ຈັບຜິດ ແມ່ນບໍ່? ບໍ່ຈັບຖືກຈັກອັນເລີຍ ມີແຕ່ຈັບຜິດ. ຖ າມຕົວເອງເດີ ໃຜກໍດີ ປະຕິບັດທຳແລ້ວຍັງບໍ່ມີເມດຕາ ບໍ່ມີການເອື້ອເຟື້ອ ບໍ່ມີການແບ່ງປັນ ນັ້ນແຫຼະພວກອັນຕັບບໍ່ມີແຂກ ພວກຕັບໂຕ ຈັ່ງຊັ້ນ ມີຫຍັງກໍບຽດບຽນຂົ່ມເຫງ ໃຊ້ຄຳເວົ້າຂົ່ມຂູ່ເອົາແນວນັ້ນສາລະພັດ ມັນຈະເອົາຫຍັງມາລາມຊິລະຫ່າງໄດ້ຈັ່ງຊັ້ນ ປະຕິບັດທຳແທນທີ່ຊິໄປ ຢ່າງຕ່ຳໆກໍໄປສະຫວັນນາງຟ້າແດ່ກໍໄຄ ເສືອກໄປເປັນຜີຜຶ້ມຊ້ຳຫາມຶງ ຜີຜຶ້ມມາບໍ່ລະມື້ນີ້ ຜີຜຶ້ມ ມັນມີໂຕຕາຍແລ້ວ ມັນກໍມາມີໂຕເປັນແທນເດ້ ໂຕຕາຍເຮົາຕີນຫຍອກມັນຢູ່ຕະກີ້ ຢູ່ກຸດຫຼັງໂຕຕາຍພຸ້ນລະ ສ່ຳກະຕ່ານີ້ແຫຼະ ຂາວໆ ນຸ້ມໆ ເດ້ ຜີ ພາຍໄກ່ ກໍຊິເວົ້າໃຫ້ພາສາເຂົ້າໃຈງ່າຍ ສ່ຳກະຕ່ານີ້ແຫຼະ ກິ້ງອຸ້ມລຸມອຸ້ມລຸມເດ້ ກິ້ງລົງມາຈາກໂພນລະທີແລກນີ້ ຫາກກັບໄປກາງຄືນຂອງເຮົາລະ ອຸ້ມລຸມອຸ້ມລຸມ ມາແລ່ນຄຸມລຸມຄຸມລຸມມາໃສ່ຂາເຮົາໂລດ ເຮົາກໍຕີນລໍ້ຫຼິ້ນເຕະໄປເຕະມາ ແຕ່ວ່າມັນບໍ່ເຕະແຮງໆ ເດ້ ແບບຄີ້ນໄປນັ້ນນາ ຕາສິນເຈົ້າເຄີຍຄີ້ນຜີບໍ່ດຽວນີ້? ເອົາຕີນຄີ້ນໄປປຸກ ມັນກໍແລ່ນມາໃໝ່ ອຸ້ມລຸມອຸ້ມລຸມ ກໍເຄຍໄປເຄຍມານະ ແລ່ນລອດແຂ້ງແລ່ນລອດຂາ ນັ້ນແຫຼະ ຊັ້ນແຫຼະ ຫຍອກກັນ ນັ້ນເຂົ້າ ນັ້ນເຂົ້າກັນ ປີສອງປີກໍໄປຢູ່ເວີຍ ໄດ້ຢູ່ ຫາຍຢູ່ ແຕ່ວ່າບັດນີ້ໂຕແທນມາ ໂຕແທນມາ ຍາຍອ້ວນ ຍາຍອ້ວນມານີ້ ກູກໍຈອງໝ່ອງໃດມັນເປັນໂພນ ປູກຜັກ ກູເຮັດເອົາແຕ່ຂອງກູ ກູຂາຍແຕ່ຂອງກູເດ້ ໃຫ້ວັດກະໃຫ້ວັດຊື້ ແຕ່ວ່າປູກໃນວັດ ເອົາປຸຍໃນວັດ ເອົາສະແລມໃນວັດ ເອົາເຄື່ອງສູບນ້ຳ ເອົາຫຍັງຕ່າງໃນວັດນີ້ແຫຼະ ລາວວ່າບໍ່ລະ ຈັ່ງຊັ້ນແຫຼະ ແນວນີ້ກໍມີເດ້ເຮົາ ໄດ້ເບິດ ອະໄລກໍກູ ຮັບໄດ້ສະເໝີ ໂດຍຕາສິນ ຈັ່ງຊັ້ນແຫຼະ ກໍມີບາງພວກກໍມາຫຍັງສ້າງທຸລະກິດໃນນີ້ ແລ້ວໂກງກັນ ແລ້ວກໍຫາວ່າກູນີ້ລະ ມາລົງທຶນຂາຍຂອງນຳກັນ ບັດຜູ້ໜຶ່ງໂກງ ບັດນີ້ທວງເງິນກັນເດ້ ບັດນີ້ກໍຫາວ່າ ອັນຖ້າບໍ່ແມ່ນລູກ ວ່າມານຳຫຼວງພໍ່ນັ້ນບໍ່ໃຫ້ເດ້ ວ່າ ອັນຕອນໄປຕົກລົງກັນວ່າເປີເຊັນເທົ່ານັ້ນເທົ່ານີ້ ບໍ່ໄດ້ກ່ຽວກັບຫຼວງພໍ່ເລີຍ ແຕ່ວ່າເຂົາໂກງໄປແລ້ວ ເຂົາໜີໄປແລ້ວ ເວລາໄປຟ້ອງກັນ ຟ້ອງຫຼວງພໍ່ເສີຍ ໂອ້ຍ ມີບົດສວດເນາະ ກູນີ້ວະ ມາໂລດວະ ກູກໍແນ່ຄືກັນນັ້ນວະ ກູກໍໃຊ້ໃຫ້ແມ່ງເລີຍຄືກັນແຫຼະ ເອົາໄປ 20,000 ກວ່າ 30,000 ໃຊ້ໃຫ້ ຈັ່ງແລ້ວ ບໍ່ຊັ້ນກໍວ່າເຮົານີ້ແຫຼະ ຕອນຕົກລົງເປີເຊັນກັນ ຄັນບໍ່ເວົ້າເດ້ ຊິໄດ້ເທົ່ານັ້ນເດີ ຊິໄດ້ເທົ່ານີ້ເດີ ຊິໄດ້ບູຫຼວງພໍ່ ແຕ່ວ່າເຂົາໂກງໜີ ນຳຟ້ອງນຳວ່າກັນ ຟ້ອງກູເສີຍ ໂອ້ຍ ສາລະພັດເນາະ ເວົ້າທຸກຢ່າງ ນັ້ນແຫຼະ ມັນເຮັດໃຫ້ເຮົາເຂັ້ມແຂງ ຢາກເວົ້າແນວມັນນັ້ນ ເອົາມາໂລດ ຢາກເຮັດທຸລະກິດນຳກັນເດີ ມາຢູ່ນີ້ໃຜກໍເລີຍເດີ ຢ່າໄປຫຸ້ນສ່ວນຫຍັງກັນເດ້ ບັດຜິດກັນມາກໍມາໂທດກູນີ້ລະ ແມ່ນບໍ່ຕາສິນ? ຜິດກັນມາໂທດເຮົາເດ້ ຢູ່ວັດນັ້ນວັດນີ້ ຫຼວງພໍ່ນັ້ນຫຼວງພໍ່ນີ້ ຖ້າບໍ່ວ່າເປັນລູກສິດຫຼວງພໍ່ບໍ່ໃຫ້ ວ່າເດ້ ຕອນແບ່ງເປີເຊັນກັນນັ້ນນະ ມັນຄືບໍ່ເວົ້າເນາະ ໃຫ້ຫຼວງພໍ່ແດ່ 5 ເປີເຊັນກໍບໍ່ວ່າເດ້ ຕອນຢືມເງິນຢືມນີ້ ຄັນບໍ່ໄດ້ກ່ຽວກັບເຮົາດອກ ຕອນວ່າຂາຍໄດ້ສ່ຳນັ້ນຊີ້ ກໍໃຫ້ຫຼວງພໍ່ 5 ເປີເຊັນ 10 ເປີເຊັນກໍບໍ່ໃຫ້ ບາດເຂົາໜີແລ້ວໂກງກັນ ມາທວງເອົານຳເຮົານີ້ແໝ ໂອ້ ສາລະພັດ ພໍເບິດລະກູນີ້ ມາ ມາໂລດ ບໍ່ອຶດດອກເງິນຢູ່ໃນຮູດັງ ເນາະ ຕາສິນ ນັ້ນແຫຼະ ຖາມແຕ່ລະຄົນມາຫຍັງ ມາລະຫຼືມາເພີ່ມນະ ມາລະ ມາເພີ່ມ ເພື່ອຊິຢາກໄດ້ນັ້ນຢາກໄດ້ນີ້ຫຍັງເກີດຂຶ້ນ ແລ້ວກໍມາເພີ່ມຊື່ສຽງ ມາເພີ່ມມານະທິດຖິ ແລ້ວກໍມາເພີ່ມວັດຖຸສິ່ງຂອງ ຄຳວ່າກິເລດນີ້ ກິເລດພັນຫ້ານີ້ແມ່ນເບິດລະ ຕົ້ນໄມ້ ທີ່ດິນ ທີ່ດອນ ບ້ານເຮືອນ ເງິນທອງ ກໍນັບເອົາລະໄປ ມັນຫຼາຍໂພດ ລ້ຽງໝາລ້ຽງແມວນີ້ກໍແມ່ນເບິດເດ້ ສະວິນຍານກະຊັບກັບອະວິນຍານກະຊັບ ກອງກາງກິເລດທັງຫຼາຍນີ້ ເອີ້ນກິເລດພັນຫ້າ ຕັນຫາ 108 ແລ້ວກໍມາເພີ່ມ ມານະທິດຖິຕ່າງໆເກີດຂຶ້ນນະ ມັນບໍ່ລະຫຍັງ ເຂົາເອີ້ນວ່າມາເອົາຫຼາຍກວ່າເກົ່າອີກນະ. ມັນຊິມີດອກ ຕົວເປັນຕົວຕາຍ ພວກນີ້ ຈິດໃຈຄັບແຄບ ບໍ່ເອື້ອເຟື້ອ ບໍ່ເຜື່ອແຜ່ ປະຕິບັດທຳແລ້ວບໍ່ມີເມດຕາ ມັນເອີ້ນວ່າປະຕິບັດອະທຳ ພວກນີ້ ເອົາຢ່າງດຽວ ຈັ່ງຊັ້ນ ຄ່ອຍແຊະ ຄ່ອຍວ່ານັ້ນນີ້ໃຫ້ໝູ່ ຫຼາຍຢ່າງ ຈັ່ງວ່າຖາມຢູ່ເລື້ອຍໆເດີ ຖາມແນວມື້ນີ້ ມາຄອຍຈັບຜິດໝູ່ ຄືຍາຍເລັກນີ້ກໍຄືກັນເນາະ ຍາຍເລັກ ຕະກີ້ວ່າຊິຊ່ອຍໝູ່ດີໆເດ້ ເອົາເລີຍເດ້ ມາບໍ່ຖິ້ມໂຕ ຂາຍດິນໄດ້ແລ້ວ ມິດຊອຍມ້ອຍ ຮອດບໍ່ຊ່ອຍຈັກບາດ ແຖມຊ້ຳມາແຊະເຂົາອີກເນາະ ຍາຍເລັກ ແມ່ນບໍ່ລະ? ດີແນ່ ເກີດບຸນກຳເງິນກຳທອງ ວ່າເດ້ ນັ້ນແຫຼະ ມາແຕ່ທີແລກພຸ້ນເດ້ນັ້ນ ແຕ່ວ່າບໍ່ລະຫຍັງຈັກຢ່າງ ເອົາໄປຕະຫຼອດ ຫາງເທື່ອກໍລາກຖົງຂະໜົມ ລາກໄປລາກໄປ ມັນໄປເກາະຕໍໄວ້ ແຕກປົວະ ຕາຄູນໄປເຫັນເນາະ ຍາຍເລັກ ເກັບຊ່ອຍອີກ ເປັນຜົວຕົວະ ນັ້ນແຫຼະ ມານຳກັນແລ້ວກັບພໍ່ໃຫຍ່ກອງ ເມຍພໍ່ໃຫຍ່ກອງ ແລ່ນນຳພໍ່ໃຫຍ່ກອງເດ້ນັ້ນ ມາແຕ່ໂຄລາດ ນັ່ງລົດໄຟ ຢູ່ຂ້າງຊ້າຍ ຢູ່ແກະໜ້າຕ່າງ ກະຕ່າຜ້າເດ້ ແຕ່ກີ້ຄົນມີກະຕ່າຜ້າເດ້ ລົດແລ່ນກໍຕຶກຈັກ ຕຶກຈັກ ຕຶກຈັກ ໃຈກໍຄິດເຖິງແຕ່ຜູ້ບ່າວກອງເພິ່ນແຫຼະ ຜູ້ບ່າວຕຳຫຼວດ ແຕ່ຢາກຫົວຕົວະ ຈັ່ງຊັ້ນແຫຼະ ສົມນ້ຳໜ້າ ສົມໃຈແລ້ວບໍ່ບາດນີ້? ມີແຕ່ເມົາ ຈັກເປັນຕຳຫຼວດມາໄດ້ຈັ່ງໃດ ມີແຕ່ເມົາ ແຕ່ຢາກຫົວ ຈັ່ງຊັ້ນລະ ຫຼາຍຢ່າງ ອັນໃດຊີວິດມັນຜ່ານຫຍັງມາມາກແລ້ວ ຈັກວ່າລະ ສົມຄວນຊິຖິ້ມຫຼືຍັງ? ສົມຄວນຊິເຫັນໂທດຫຼືຍັງ ໃນຄວາມຍຶດໝັ້ນຖືໝັ້ນ? ສົມຄວນຊິເຫັນຫຼືຍັງ ທີ່ຕົວເອງວ່າວາງແຜນຈິນຕະນາການໄປ ຊິລວຍ ຊິມີຄວາມສຸກ ຊິມີຄວາມສະດວກ ຊິມີຄວາມສະບາຍນັ້ນນະ ບໍ່ມີຈັກຢ່າງເນາະ ມີແຕ່ລຳບາກກວ່າເກົ່າ. ຖ້າບໍ່ຂາຍຂອງຕະຫຼາດເອງ ຢູ່ບໍ່ລອດ ຍາຍເລັກເອີຍເນາະ ຍາຍເລັກ. ພະຍາກອນລາວມີແຕ່ເມົາເດ້ ຕຳຫຼວດຍັງໂງ່ ໂງ່ ເປັນຈັ່ງຊັ້ນລະ. ນັ້ນແຫຼະ ຫຼາຍອັນຫຼາຍຢ່າງ ເບິ່ງເອົາ ກໍແຄ່ນັ້ນແຫຼະ ໃຜກໍໄດ້ ຢາກວ່າ ມີແຄ່ນັ້ນແຫຼະ ຈັກໜ້ອຍກໍຕາຍເບິດ ແມ່ນບໍ່ລະ? ຈະອີ່ຫຍັງມາກຫຼາຍ ຊີ້ຈຸດໃຫ້ ເອີ້ນວ່າຊີ້ຂຸມຊັບເນາະ ບໍ່ແມ່ນເດ້ ສູນໃຫ້ກູເກົ່າໆ ໃຜກໍເລີຍ ຄຽດກໍຄຽດໂລດ ໃຫ້ໄປຜູກຄໍຕາຍພຸ້ນ ຈັ່ງຊັ້ນແຫຼະ ແຕ່ບໍ່ຜູກມັນກໍຊິຕາຍຢູ່ແໝເນາະ ຈັ່ງຊີ້ ນັ້ນແຫຼະ ຫຼາຍອັນຫຼາຍຢ່າງທີ່ເວົ້າໃຫ້ແຕ່ລະຄົນຟັງ ກໍເວົ້າເລື່ອງຂອງເຈົ້າຂອງເອງນີ້ແຫຼະ ການວິທີປະຕິບັດຕ່າງໆ ກໍແນະສູ່ມື້ແຫຼະ ພະຍາຍາມຢ່າອອກຈາກຄວາມຮູ້ສຶກໃນກາຍ ຮູ້ສຶກໂດຍ ຮູ້ສຶກວ່າມີລົມຫາຍໃຈເຂົ້າຢູ່ໃນກາຍໝັ້ງ ຮູ້ສຶກວ່າມີຄວາມຮູ້ສຶກທີ່ນິ້ມໆໜ່ວງໆ ໜ້າຜາກໝັ້ງ ຫົວໝັ້ງ ຫຼືຕົງທ່າມກາງລະຫວ່າງອົກໝັ້ງ ບາງທີກໍໄປເຢັນຊ່ຳຢູ່ໃນຫົວໃຈນັ້ນແຫຼະ ຢູ່ຕົວໂຕຊື່ຫົວໃຈນັ້ນແຫຼະ ຈັ່ງວ່າລະ ເປັນຊ່ຳໆ ເປັນນຽນໆ ຊື່ຫົວໃຈ ປີຕິປາໂມດຕ່າງໆເກີດຂຶ້ນໃນຫົວໃຈ ຢ່າອອກຈາກຄວາມຮູ້ສຶກໃນກາຍ ແມ່ນຜູ້ໃດຢູ່ກັບລົມໄດ້ ໃນຂະນະນັ້ນມັນຢູ່ກັບລົມ ຮູ້ສຶກຕົວຢູ່ກັບລົມ ບາງຄົນກໍຢູ່ກົງກາງລະຫວ່າງຄິ້ວ ຮູ້ສຶກຕົວຢູ່ກາງຄິ້ວ ບາງຄົນຮູ້ສຶກຕົວຢູ່ກາງຫົວ ຢູ່ກາງຫົວ ບາງຄົນຢູ່ໃນກາງອົກ ຫຼືຫົວໃຈ ກໍຢູ່ຕົງນັ້ນເອງ ຢ່າອອກ ນັ້ນແຫຼະ ມັນເປັນເຄື່ອງເຝົ້າສັງເກດຄວາມຄິດເຮົາເອງ ເກີດຫຍັງຂຶ້ນ ຖ້າຄວາມຮູ້ສຶກອອກຈາກກາຍແລ້ວ ນັ້ນແຫຼະ ຍ້າຍພົບໃໝ່ ທຸກໃໝ່ ເຂົ້າໃຈບໍ່ລະ? ຍ້າຍແລ້ວເດ້ ຄວາມຄິດໄປນຶກໄປປຸງໄປແຕ່ງແລ້ວເດ້ ຍ້າຍແລ້ວ ຖ້າຕາຍຕອນນັ້ນຕິ ກໍໄປຕາມຄວາມຄິດທີ່ຄິດໄປ ຕັ້ງໄວ້ເລື່ອງໃດ ເອີ້ນວ່າຈິດມີທີ່ຕັ້ງ ຕັ້ງໄວ້ເລື່ອງໃດ ປຸງແຕ່ງໄປເລື່ອງໃດ ຢາກໄດ້ແບບໃດ ອາລົມເກີດພໍໃຈ ແລະ ບໍ່ພໍໃຈແບບໃດ ກໍຊິແບ່ງໄປຕາມພົບຕາມພູມ ຕາມກຳທີ່ກະທຳໄວ້. ຄຳວ່າກຳໃນຂະນະປັດຈຸບັນ ກຳຄືຈິດ ຄືເຈດຕະນາ ເຂົ້າໃຈບໍ່? ກຳຄືເຈດຕະນາ ນັ້ນແຫຼະຕົວກຳ ຈິດເຈດຕະນາເດີ ຕົວກຳເດີ ໃນຂະນະນັ້ນ ນັ້ນແຫຼະ. ຮັດຈັ່ງໃດມັນຊິບໍ່ຈິດ ເຮັດຈັ່ງໃດມັນຊິບໍ່ເຈດຕະນາ ເຮັດຈັ່ງໃດມັນຊິລະສັນຍາ. ຄົນເຮົາກໍຕິດຢູ່ໃນສັນຍາ ອາລົມຄວາມຮູ້ສຶກເກົ່າໆ ກັບເລື່ອງລາວ ໂດຍປະກອບໄປດ້ວຍຮູບວັດຖຸ ຮູບປະທຳ ແມ່ນບໍ່ລະ? ຢາກໄດ້ບ້ານ ຢາກໄດ້ລົດ ຢາກໄດ້ສິ່ງຂອງ ເງິນທອງ ຊື່ສຽງ ກຽດຕິຍົດ ຄວາມລ່ຳຄວາມລວຍຕ່າງໆ ອັນນັ້ນແຫຼະ ທີ່ຈິງມັນມີຢູ່ແລ້ວໃນທີ່ເຮົາຢາກນະ ແຕ່ວ່າຖ້າເຮົາເຫັນໂທດມັນແລ້ວ ເຮົາຊິພະຍາຍາມບໍ່ຄິດ ແມ່ນບໍ່ລະ? ເມື່ອບໍ່ຄິດ ເຈດຕະນາບໍ່ມີ ກຳບໍ່ມີຕົວະ ເວທະນາບໍ່ເກີດລະ ໝາຍເຖິງພໍໃຈແລະບໍ່ພໍໃຈ ອາລົມບໍ່ເກີດ ແມ່ນບໍ່? ກໍນິໂຣທະຄາມິນີນີ້ຕົວະ ກໍນິໂຣດດັບລະ. ເທົ່ານີ້ແຫຼະ ຈຶ່ງບອກວ່າ ໃຫ້ທຸກຄົນນະ ຈັບເອົາອາການປີຕິຢ່າງໃດຢ່າງໜຶ່ງ ແຕ່ວ່ານີ້ມັນຫຼາຍປີຕິ ກໍເລີຍຢາກເນັ້ນຢ້ຳວ່າ ຈັບເອົາຄວາມຮູ້ສຶກຢູ່ໃນກາຍ ນະ ຈຸດໃດຈຸດໜຶ່ງ ຮູ້ສຶກທີ່ລົມໃນໂພງຈະມູກກໍຊ່າງ ໃຫ້ຈັບເອົາ ຮູ້ສຶກທີ່ກາງຫົວກໍຊ່າງ ໃຫ້ຈັບເອົາ ໝາຍເຖິງນິ້ມໆ ໜ່ວງໆ ໜຶບໜາບ ໜຶບໜາບ ຮູ້ສຶກທີ່ກາງໜ້າຜາກກໍຕາມ ຮູ້ສຶກທີ່ລະຫວ່າງກາງອົກກໍຕາມ ທຸກຄົນຢູ່ກັບຄວາມຮູ້ສຶກຕົວ ຈັກບໍ່ລະ? ຢູ່ແຄ່ນີ້ໜຶ່ງເດ້ ມັນກໍມີກຳລັງຕັ້ງໝັ້ນຂອງມັນເອງເດ້. ເຮົາມີໜ້າທີ່ສ້າງເຫດຕົງນີ້ ເຮົາມີໜ້າທີ່ຢູ່ໃນທາງຕົງນີ້ ມັກເປັນຕົ້ນ ຜົນເປັນປາຍ ມັກກັບຜົນຢູ່ນຳກັນ ເຂົ້າໃຈບໍ່ລະ? ແຕ່ວ່າສ່ວນມາກເຮົາເຮັດແບບນີ້ລະ ເຮົາຊິໄປຄາດຄະເນເອົາຜົນມັນເນາະ. ຄາດຄະເນຄືການຄິດ ຈິດເຈດຕະນາ ຍັງບໍ່ອາດສາມາດຊິວາງຄວາມຄິດເຫັນຕ່າງໆໄດ້ຢູ່ນັ້ນນະ ແມ່ນບໍ່ລະ? ເຂົ້າໃຈວ່າເຈົ້າຂອງບັນລຸໂສດາ ສະກິດາຄາ ອະນາຄາ ເຫັນບໍ່ລະ? ເຂົ້າໃຈວ່າເຈົ້າຂອງບັນລຸ ນັ້ນຄືເຈດຕະນາ ນັ້ນລະໂຕກຳ ກຳ. ຖ້າເຮົາຕັດກຳຄືຕັດຄິດນີ້ແຫຼະ ຮູ້ຈັກບໍ່ລະ? ຕັດກຳກໍຄືຢຸດຄິດ ຕັດຄວາມຄິດອອກ ແລ້ວໃຫ້ມັນມາແຄ່ຢູ່ຄວາມຮູ້ສຶກໂຕເລີຍ ມັນຊັດເຈນຄັກແລ້ວເດ້ພວກເຈົ້າ ມັນຊັດເຈນຄັກແລ້ວເດ້. ອັນຜູ້ຟັງບໍ່ທັນໄດ້ເປັນນະ ກໍຊິຄາດຄະເນເອົາ ເດົາເອົາ ໃຊ້ຄວາມຄິດເຈົ້າຂອງສະຫຼຸບເອົາເອງພ້ອມ. ແຕ່ຖ້າຄົນເຮັດເປັນ ຄົນເຮັດເປັນແລ້ວນີ້ ຄົນທີ່ມີຄວາມຮູ້ສຶກຢູ່ກາງຄິ້ວໜ້າຜາກກໍຕາມ ຫຼືບົນຫົວກໍຕາມ ສັງເກດຕົວເອງແດ່ເລີຍເນາະ. ຖ້າເວລາໃດເຮົາບໍ່ຢູ່ໃນຄວາມຮູ້ສຶກໂຕ ເວລານັ້ນເຮົາຊິໄປປຸງແຕ່ງເລື່ອງອື່ນ ເຮົາຊິໄປທຸກ ໄປທຸກ ໄປສຸກ ໄປພໍໃຈກັບໄມ່ພໍໃຈ ຢູ່ກັບເລື່ອງອື່ນໆ ກັບຄົນອື່ນໆແລ້ວເດ້. ສັງເກດເບິ່ງ ນັ້ນແຫຼະ ສິກຂະຕິແປວ່າສັງເກດ ສິກຂາແປວ່າສຶກສາ. ບໍ່ໄດ້ເວົ້າແຕ່ເລື່ອງສິນດອກ ຈັກບໍ່ລະ? ບໍ່ແມ່ນຈະສິກຂາສະມາທານີເດ້. ໃຫ້ສັງເກດ ສິກຂະຕິແປວ່າສັງເກດຄວາມຄິດຕົວເອງ ສັງເກດຄວາມຮູ້ສຶກຕົວເອງ ຈັ່ງຊັ້ນ. ງ່າຍ ຖ້າຄົນເຮັດໄປເລື້ອຍນັ້ນ ຕັ້ງໝັ້ນໄປເລື້ອຍ ຕັ້ງໝັ້ນໄປເລື້ອຍ ເປັນສະມາທິອັດຕະໂນມັດ ຈັກວ່າອະນັນຕະລິກະສະມາທິ ໄມ່ມີການເຂົ້າ ໄມ່ມີການອອກ ແຕ່ເປັນສະມາທິຕັ້ງໝັ້ນຢູ່ຈັ່ງຊັ້ນ ຕັ້ງໝັ້ນຕົວມັນທັນ ທັນຫຍັງ? ທັນຄວາມຄິດ ເພາະວ່າການຝຶກ ແມ່ນບໍ່? ຝຶກ ມັນເລີຍບໍ່ໄດ້ເຂົ້າ ມັນເລີຍບໍ່ໄດ້ອອກນະ. ເໝືອນພະອະລະຫັນເພິ່ນ ຄຳວ່ານິໂຣດ ນິໂຣດ ສັນຍາເວທະຍິຕະນິໂຣດ ເພິ່ນກໍສັນຍາເວທະຍິຕະນິໂຣດຢູ່ແລ້ວເດ້ ບໍ່ຫາແຕ່ແມ່ນເຂົ້າฌານ ໃຊ່ບໍ່ລະ? ຖ້າລະດັບເຂົ້າฌານກໍຈັ່ງຜູ້ເຂົາເຈົ້າໄດ້ສະມາບັດ ຈັ່ງເອີ້ນວ່າສັນຍາເວທະຍິຕະນິໂຣດສະມາບັດ ໃຊ່ບໍ່ລະ? ສະມາບັດ 9 ຈັກບໍ່? ເຄີຍຍິນບໍ່? ສະມາບັດ 8 ກໍຮູບ 4 ອະຮູບ 4 ແມ່ນບໍ່? ແລ້ວກໍດັບການຮັບຮູ້ທັງເບິດ ກໍມັນກໍນິໂຣດສະມາບັດຫັ້ນຕົວະເນາະ ຈັກບໍ່ລະ? ແຕ່ວ່າສ່ວນພະອະລະຫັນທຸກປະເພດນັ້ນແຫຼະ ເພິ່ນກໍສັນຍາເວທະຍິຕະນິໂຣດຢູ່ປົກກະຕິຂອງເພິ່ນ ບໍ່ແມ່ນເຂົ້າໄປເທື່ອໜຶ່ງຈັ່ງຊິເປັນພະອະລະຫັນເດ້ເນາະ. ຫ້ວຍ ເວົ້າເລີຍເຖີດໄປແລ້ວ ກູກໍບໍ່ເຄີຍເປັນຫ່າມຶງ ບໍ່ເຄີຍເປັນດອກແນວນັ້ນ ຍາກຄັກປານນີ້ເປັນຜີແມງດອກເນາະ ຕາສິນເຮົາ ເປັນແຕ່ຄົນພານນີ້ລະເຮົາ ບັກໃດມີບັນຫາ ໄປ ຕາສິນເຮົາ ຢຽບມັນເດ້ ຕາສິນກໍຢຽບແລ້ວ ລາວຂັບລົດນະ ລາວກໍຢຽບຢູ່ສອງຢ່າງແລ້ວ ເບຣກກັບຄັນເລັ່ງ ຈັ່ງຊັ້ນແຫຼະ. ນັ້ນແຫຼະ ນີ້ຄືວິທີເຮົາປະຕິບັດ ແລ້ວເບິ່ງ ເວລາຕາເຮົາເຫັນອັນນັ້ນນີ້ ຢາກໄດ້ໂລກໆ ໂລກໆ ເຂົາຢູ່ບໍ່? ຫູເຮົາໄດ້ຍິນເລື່ອງນັ້ນເລື່ອງນີ້ ຢາກໄດ້ ຫຼື ຢາກຢືນຢັນຕັດສິນຜິດ ແລະ ຖືກ ບຸນຫຼືບາບຢູ່ບໍ່? ແມ່ນບໍ່ລະ? ຈັ່ງຊັ້ນເດີ ທັງເບິດນີ້ເຮົາເພື່ອຊິບໍ່ເອົາຫຍັງເດ້ ບໍ່ເປັນຫຍັງເດ້. ການທຳສະມາທິ ແລະ ການປະຕິບັດທຳທັງເບິດນີ້ ບໍ່ໄດ້ຫຍັງເລີຍເດີ. ຖ້າຜູ້ໃດຍັງໄດ້ຢູ່ ກໍໄປເປັນທາດສິ່ງທີ່ໄດ້ ສິ່ງທີ່ຕົວເອງເຂົ້າໃຈວ່າຕົວເອງໄດ້ນັ້ນນະ ເຂົ້າໃຈບໍ່ລະ? ສິ່ງທີ່ຕົວເອງເຂົ້າໃຈວ່າຕົວເອງແບບຮູ້ ວ່າເຈົ້າຂອງເປັນຜູ້ຮູ້ນັ້ນແຫຼະ. ຈິງໆ ມັນບໍ່ໄດ້ຫຍັງ ແລ້ວມັນກໍບໍ່ເປັນຫຍັງ ແລ້ວກໍມັນກໍໄມ່ມີອະໄລເລີຍ ໄມ່ໄດ້ອະໄລເລີຍ ໄມ່ເປັນອະໄລເລີຍ ເຂົ້າໃຈບໍ່ລະ? ໄມ່ມີອະໄລເລີຍພ້ອມ. ນັ້ນແຫຼະ ເພື່ອຊິເຂົ້າເຖິງຈຸດນີ້ນະ ເພື່ອຊິເຂົ້າເຖິງຄວາມສູງສຸດ ຄືບໍ່ມີຫຍັງເລີຍ ບໍ່ໄດ້ຫຍັງເລີຍ ບໍ່ແມ່ນເປັນນະ. ຕຳລາເພິ່ນວ່າເປັນ ເພິ່ນໃຫ້ແນວທາງ ຈັກບໍ່ລະ? ນັ້ນແຫຼະ ເພິ່ນບອກ ສີລະນິເທດ ສະມາທິນິເທດ ປັນຍານິເທດ ໃຫ້ໄນຍະຕ່າງໆ ຈັ່ງຊັ້ນ. ພະພຸດທະເຈົ້າເຮົາສະໄໝສະເຫວີຍຊາດເປັນໂພທິສັດນີ້ ເພິ່ນກໍບອກ ກະທຳແບບນີ້ໄດ້ດີແບບນີ້ ເຫັນບໍ່? ສະໄໝເປັນມະຄະເສດຖີກັບໝູ່ບໍລິວານ ບົດສະຫຼຸບໃນຊາດນັ້ນ ເພິ່ນຕາຍແລ້ວໄປໃສ? ກໍໄປເປັນພະອິນ. ເມື່ອໄປເປັນພະອິນແລ້ວ ຈຶ່ງມີນາມຫຼາຍຢ່າງ ທ້າວມະຄະວານມັ້ງ ທ້າວສັກກະເທວະລາດມັ້ງ ແມ່ນບໍ່ລະ? ສັກກະລະ ຮຽກວ່າສັກກະລະ. ຄຳວ່າສັກກະນີ້ ແປວ່າເຄົາລົບ ຮຽກວ່າ ເວລາເພິ່ນໃຫ້ທານນີ້ ເພິ່ນຊິຍົກຂຶ້ນໃສ່ຫົວ ຄືພວກເຮົາເຮັດນັ້ນແຫຼະ. ພວກເຮົາມັນເຮັດຕາມທີ່ເຫັນຊື່ໆເດ້. ເອົາກ່ອງເຂົ້າມາຍົກແວບຂຶ້ນ ບາງຄົນກໍຈົກເຂົ້າມາກໍຍົກຊື່ໆ ຈັກມີຄວາມໝາຍຫຍັງບຸເນາະ. ຮູ້ຈັກສັກກາລະບໍ່ບຸ? ໃຫ້ດ້ວຍຄວາມເຄົາລົບນອບນ້ອມ ໃຫ້ດ້ວຍຄວາມເຄົາລົບ ຫຼືເອີ້ນວ່າທ້າວສັກກະເທວະລາດ ຄືພະອິນນັ້ນນະ ໝາຍເຖິງພະພຸດທະເຈົ້າເຮົາສະໄໝນັ້ນ ບໍ່ແມ່ນພະອິນອົງນີ້. ອົງນີ້ກຳລັງຫຍຸ້ງກັບເມຍຢູ່ ເມຍສາມ ແລ້ວກໍອີກບັກຫຼາຍພຸ້ນ ເນລະມິດເອົາກໍໄດ້ ຈັ່ງຊັ້ນ. ນັ້ນແຫຼະ ຂຶ້ນຊື່ວ່າເພິ່ນໃຫ້ທານໂດຍເຄົາລົບ ເຄົາລົບບຸກຄົນຜູ້ຮັບທານ ຈັກວ່ານີ້ ເປັນຫຍັງຄືວ່າເຄົາລົບບຸກຄົນຜູ້ຮັບທານ? ເອົາ ຂະໜາດຂໍທານເພິ່ນກໍເຄົາລົບເດ້. ບໍ່ແມ່ນວ່າເຄົາລົບພະຢ່າງດຽວເດ້. ເພິ່ນວ່າເປັນການດີແລ້ວໜໍ. ການທີ່ຈະມີບຸກຄົນຜູ້ຮັບທານນີ້ເປັນຂອງຫາຍາກ ເຂົ້າໃຈບໍ່ນີ້? ເປັນການດີແລ້ວໜໍ ການທີ່ຈະມີບຸກຄົນຜູ້ຮັບທານນີ້ເປັນຂອງຫາຍາກ. ບຸກຄົນຜູ້ນັ້ນເປັນບຸກຄົນຜູ້ມີຄຸນແກ່ເຮົາ ທີ່ທຳໃຫ້ເຮົາໄດ້ທຳທານໃຫ້ເກີດຂຶ້ນຢ່າງສົມບູນ. ເພິ່ນກໍຍົກໃສ່ຫົວເພິ່ນ ຂໍທ່ານຈົ່ງສົງເຄາະ ຂໍທ່ານຈົ່ງສົງເຄາະຂ້າພະເຈົ້າຜູ້ຕົກທຸກข์ໄດ້ຍາກເຖີດ. ຂໍທານໄດ້ຮັບ ຈັກວ່ານັ້ນ ເພິ່ນຕົກທຸກข์ໄດ້ຍາກອີ່ຫຍັງນັ້ນແຫຼະ. ນັ້ນແຫຼະ ຕີຄວາມໝາຍເອົາເອງເລີຍເວີຍ ໃຜກໍດີ. ເພິ່ນເອີ້ນວ່າໃຫ້ທານໂດຍເຄົາລົບ. ເມື່ອທານໂດຍເຄົາລົບແລ້ວ ຕາຍໄປແລ້ວ ເອີ້ນວ່າທ້າວສັກກະເທວະລາດ. ສັກກະ ແປວ່າສັກກາລະ ແປວ່າເຄົາລົບ. ເທວະກໍແປວ່າສອງ ຜູ້ຢູ່ໃນອັດຕະພາບທີ່ສອງ ຜູ້ມີຄວາມເຄົາລົບອັນຍິ່ງໃຫຍ່ ຈັກວ່າລາດກໍເລີຍ. ໂອ້ ສອນບາລີໄປພ້ອມ ຫາເອົາປານນັ້ນ ວ່າບໍ່ຮູ້ຈັກ ບໍ່ໄດ້ຮຽນບາລີເນາະ. ບໍ່ໄດ້ຮຽນດອກ ຮຽນຫາແມ່ງຍາກປານເນາະ. ຈັ່ງຊັ້ນແຫຼະ ຂອງວ່າເຮົາອ່ານບາລີບໍ່ອອກຢູ່ ຊັ່ງບໍ່ອາຍແທ້ບຸເນາະ ຕາສິນ ເຂົາຢາກອາຍບໍ່ນໍ? ອ່ານບາລີກໍບໍ່ອອກ ຢາກເປັນເກຈິ ວ່າຊັ້ນເຂົາວ່າ. ໂອ້ຍ ບັກຫ່າເອີຍ ບັກອ້ວນ ພວກອັນ ເຂົາເອີ້ນຫຍັງ ມັນສັ່ງອີ່ຫຍັງກໍເປັນເຕົາຖ່ານມານະ ເຂົາເອີ້ນຫຍັງ ກະທະ ກະທະບໍ? ຫຍັງ ມັນເປັນເຕົາຖ່ານຂຶ້ນມາແລ້ວຟົດບວະບວະຢູ່ນັ້ນແໝ. ແລ້ວກໍເອົາອີ່ຫຍັງຄີບປີ້ງໄປຈັ່ງຊີ້ແໝ ແລ້ວກໍນອນກິນກາງພຸງອາມຕາມຢູ່. ໂອ້ ບັກພະຄູ ເຂົາເອີ້ນແຕ່ພະຂີ້ແລ້ວວ່າ ມຶງບໍ່ຈັກກູຊະແລ້ວ ກູນີ້ຄູພະ ມຶງນະເປັນພະຄູເນາະ ກູນີ້ຄູພະ ເຫັນບໍ່? ເວົ້າພະໂລມັນຊື່ໆແຫຼະ ມັນຄຽດໃຫ້ມັນຄູວ່າຕາຍໂລດ ໃຜກໍເລີຍເນາະ ຕາສິນ. ນັ້ນແຫຼະ ຟັງແລ້ວກໍໄປນ້ອມໃສ່ເຈົ້າຂອງຕົວະ. ບໍ່ແມ່ນຈອບຕັ້ງແຕ່ຄຽດດ່າກູຊັ້ນ. ໂອ້ຍ ມັນເປັນຕາຖີບຄືຫຍັງເລີຍ ຈອບຕັ້ງແຕ່ຄຽດ ຈອບຕັ້ງແຕ່ວ່າຈັບຜິດ ຈອບຕັ້ງແຕ່ວ່າອັນນັ້ນອັນນີ້ເດ້ເນາະ. ບໍ່ຕ້ອງຈອບດອກ ຢືນທະເລີເບິ່ງໂລດ ບໍ່ຕ້ອງໄປແອບເບິ່ງ ບໍ່ຕ້ອງໄປບັງພຸ່ມດອກເນາະ ຕາສິນ. ຈອບນີ້ພວກຄົນພາກກາງເຂົາຊິເອີ້ນໝາກຈົກເຮົາເນາະ ໄປແຕ່ຂຸດດິນ. ພວກເຮົາ ບາດນີ້ ຄົນ ຖ້າຈອບນີ້ ແປວ່າແອບດູ ຮູ້ຈັກບໍ່ລະ? ແອບດູ ສ່ອງດູ ຕາມຮູຝາມັ້ງ ຫຼືແອບດູບັງຕົ້ນໄມ້ມັ້ງເນາະ ຄົນພາກກາງ. ແຕ່ຄົນອີສານເຮົາເອີ້ນວ່າແຈບ ເອີ້ນວ່າຈອບ ຈອບເບິ່ງ ຈອບເບິ່ງ ຍາມມື້ແລງກໍຈອບເບິ່ງເນາະ ຕາສິນ ຊັ້ນລະ. ມັນໄກກັນຄືຫຍັງນະ ເຮົາໄດ້ປຽບເດ້ ເພາະວ່າເຮົາໄດ້ຫຼາຍພາສາ ເຂົາໄດ້ໜ້ອຍພາສາ. ພາສາໃຕ້ ພາສາເໜືອ ພຸ້ນນະ ເວົ້າມາໂລດ. ພາສາລາວເຮົາຖະໜັດຄັກ 2 ແມັດໂລດແລ້ວ. ຕາສິນ ເຈົ້າຮູ້ຈັກແມັດບໍ່? ບໍ່ແປວ່າໜ້າກາກເດ້ ແປວ່າມີດ ແມັດ. ໄຟແຊັກເຂົາບໍ່ເອີ້ນໄຟແຊັກຄືເຮົາເດ້ ເຂົາເອີ້ນພາສາຝຣັ່ງໄລເຕີ. ເຮົາໄລເຕີມັນແປວ່າຫຍັງ? ຫ້ວຍ ເຄື່ອງກຶ່ງໄມ້ພຸ້ນແຫຼ້ວເນາະ ຕາສິນ ແງນແງດຢູ່ພຸ້ນລະ. ສຳຫຼວດຕົວເອງ ເຫັນຫຼືຍັງຄວາມທຸກ? ເຫັນຮ່າງກາຍເປັນເຈົ້າຂອງຢູ່ບໍ່? ເຫັນຫຼືຍັງ? ບັງຄັບໄດ້ຢູ່ບໍ່? ກໍບໍ່ໄດ້ເນາະ. ແຕ່ບັງຄັບໄດ້ມັນກໍບໍ່ເຖົ້າຈັກຄົນແລ້ວຢູ່ນີ້ ມັນກໍໜຸ່ມເບິດຕົວະເນາະ. ບັງຄັບໄດ້ຈິງມັນກໍບໍ່ຕາຍແລ້ວ ມັນຊິຢູ່ໃສເດ້ ມັນຫຼາຍຄັກບາດນີ້ ລົ້ນໂລກແລ້ວເນາະ. ພວກເຮົາເຄີຍຄິດດ້ວຍຄວາມສະຫຼົດໃຈວ່າ ເຮົາເວົ້າປະຫວັດພະພຸດທະເຈົ້າຈັ່ງຊັ້ນຈັ່ງຊີ້ ເພິ່ນໄປໃສ? ຕາຍຫຼືຍັງ? ແມ່ນບໍ່ລະ? ອະນາພິນທະກະເສດຖີ ນາງວິສາຂາເສດຖີ ແລ້ວກໍນາງອຸດຕະລາຕ່າງໆກໍເສດຖີ ນາງຫຍັງ ມະຫາສາວະດີຕ່າງໆກໍເສດຖີ ຄືມີແຕ່ຊື່ດຽວນີ້ ແມ່ນບໍ່ລະ? ແນ່ ເຄີຍສະຫຼົດໃຈຢູ່ບໍ່ແນວຈັ່ງຊີ້? ເຈົ້າຟ້າມະຫາກະສັດຕ່າງໆ ພະເຈົ້າສຸດໂທທະນະຢູ່ໃສດຽວນີ້? ພະເຈົ້າປະເສນຢູ່ໃສ? ພະເຈົ້າພິມພິສານຢູ່ໃສ? ເຈົ້າເມືອງຕ່າງໆ ແລະ ເສດຖີ ໂກສິຍະເສດຖີຢູ່ໃສ? ຕາຍເບິດແລ້ວບໍ່ແມ່ນບໍ່? ພວກເຮົາຄິດຢູ່ບໍ່? ມີແຕ່ ໂອ້ຍ ຜູ້ນັ້ນເສດຖີ ຜູ້ນີ້ເສດຖີ ເພິ່ນທຳບຸນມາຈັ່ງຊີ້ ຢາກເປັນຄືເພິ່ນເດ້ ແບບນັ້ນບໍ່? ເນາະ ບໍ່ຈັກເປັນແມ່ຫຍັງເດ້ ນ້ອມເຂົ້າມາເອົາ ຕາຍມາເປັນຊຸດໆ ແມ່ນບໍ່ລະ? ເຈົ້າເມືອງນັ້ນ ເຈົ້າເມືອງນີ້ ເກັ່ງພຽງໃດ ຢ່າງພະເຈົ້າອາຊາດສັດຕູເກັ່ງພຽງໃດ ຢູ່ໃສ? ຕາຍແລ້ວ ຕາຍໄຫຼໆໆມາ ພາສາເຮົາອີ່ຫຍັງກັບແຄ່ນີ້ບັດນີ້ເນາະ. ກໍຊິເວົ້າເລື່ອງຍົດຖາບັນດາສັກ ແລະ ອຳນາດ ພວກເຮົາມັນສ່ຳມົດຂອງເຂົານີ້ໜຶ່ງເດ້ ເຂົາຊິຢຽບຍາມໃດກໍໄດ້ ຂ້າເຮົາຕາຍຍາມໃດກໍໄດ້ ແມ່ນບໍ່ລະ? ແຕ່ເຂົາກໍຕາຍແລ້ວ ນີ້ລະ ຄິດເບິ່ງຕົງນີ້ ຊິທະເຍີທະຍານຫຍັງໄປມາກມາຍພຽງໃດລະ? ໃຜກໍເກີດມາຕາຍທັງນັ້ນແຫຼະ ຈຶ່ງບອກວ່າ ເຈົ້າຊິເປັນເສດຖີລວຍລົ້ນຟ້າ ຫຼືຊິຢາຈົກ ບໍລິໂພກຂໍທານພຽງໃດກໍຊ່າງ ສຸດທ້າຍແລ້ວເຈົ້າກໍຕາຍລົງດິນສະເໝີກັນ ສະເໝີກັນ. ຊື່ນັ້ນກໍເລອະເລືອນໄປເລື້ອຍ ລືມເລືອນໄປເລື້ອຍເນາະ. ຫັ້ນແຫຼ້ວ ກໍຄິດເບິ່ງເອົາ ຜູ້ນັ້ນເປັນໃຫຍ່ແບບນັ້ນ ຜູ້ນີ້ເປັນໃຫຍ່ແບບນີ້ ຮຽບຮ້ອຍເບິດແລ້ວ ໃຜກໍເລີຍ ບໍ່ມີຜູ້ໃດໃຫຍ່ກວ່າໂລງດອກ. ແຕ່ວ່າແຕ່ກີ້ບໍ່ທັນມີໂລງເດ້ ຖິ້ມໄປປ່າຊ້າຜີດິບເລີຍ ລວຍກໍຖິ້ມໃສ່ປ່າຊ້າຜີດິບ ປ່າຊ້າຜີດິບນີ້ລະ ແປວ່າຜູ້ໃດຕາຍກໍຖິ້ມຊາກສົບລົງໝ່ອງຫັ້ນ. ບາງທີກໍເອີ້ນວ່າເຫວຖິ້ມສົບ ຈັກວ່າລະ ເຫວຖິ້ມສົບ ຜູ້ໃດຕາຍກໍໂຍນລົງຫັ້ນໂລດ ບໍ່ໄດ້ເຜົາເດ້ ບໍ່ມີການສວດກຸສະລາກຸສະເລີພ້ອມເດ້. ຈັ່ງຊັ້ນລະ ແມ້ກະທັ່ງພະອະລະຫັນເພິ່ນຕາຍ ບໍ່ມີຜູ້ໃດໄປສວດກຸສະລາໃຫ້ເພິ່ນເດ້ ແມ່ນບໍ່ລະ? ພະອັນຍາໂກນທັນຍານີ້ຢູ່ກັບໃຜ? ຊ້າງເດ້ ພະອັນຍາໂກນທັນຍານີ້. ບາງຄົນຊິຕາຍເພິ່ນກໍເຂົ້າມາລາພະພຸດທະເຈົ້າ ເພິ່ນກໍອະປະທານ ໝາຍເຖິງເວົ້າລະລຶກນຶກເຖິງອະດີດຄວາມຫຼັງ ຕັ້ງແຕ່ຄັ້ງເລີ່ມຕົ້ນແຫ່ງການປາດຖະໜາກັບພະພຸດທະເຈົ້າອົງນັ້ນອົງນີ້ ໄລ່ມາແລ້ວ ໃນທີ່ສຸດແລ້ວກໍສົມຄວາມປາດຖະໜາແລ້ວກັບພະພຸດທະເຈົ້າໂຄຕະມະ ໄລ່ໄປແລ້ວ ວິຊາສາມກໍໄດ້ສຳເລັດແລ້ວ ອະພິນຍາຫົກກໍໄດ້ສຳເລັດແລ້ວ ປະຕິສຳພິທາກໍໄດ້ສຳເລັດແລ້ວ ບໍ່ມີອີ່ຫຍັງຊິຕ້ອງການອີກແລ້ວ ບັດນີ້ຂໍລາເຂົ້າສູ່ພະນິບພານ ແມ່ນບໍ່ລະ? ແລ້ວກໍເຫາະຄືນໄປ ໄປຢືນຢູ່ໜ້າຖ້ຳສັດທັນເດ້ ຫັນໜ້າມາທາງພະພຸດທະເຈົ້າ ຈະສັງເກດລົມຫາຍໃຈ ຂາດປຸດ ຕາຍຊ້ຳ ລົ້ມຄຸກເຂົ່າ ຄວ່ຳໜ້າລົງ ຫັ້ນແຫຼ້ວ ຊ້າງເດ້ເປັນຜູ້ໄປເຮັດເອົາ ບໍ່ໄດ້ສວດກຸສະລາເດ້ ຊ້າງກໍເລີຍເນາະ. ຈັ່ງຊັ້ນແຫຼ້ວ ພະຍາຊ້າງ ມື້ເພິ່ນເຂົ້າສູ່ປະລິນິບພານ ພະຍາຊ້າງໃຫຍ່ສັດທັນ ເຂົາຕິດໄຟເອົາກ້ອນຫີນໃຫຍ່ເດ້ ກ້ອນຫີນບັກໃຫຍ່ສ່ຳໂອ່ງພຸ້ນເດ້ ແຕ່ລະມື້ ເອົາຫົວດຸນໆໆໆມາ ແລ້ວກໍມາຕັ້ງໄວ້ ກໍຕິດໄຟ ຈຸດໄຟ ເຜົາກ້ອນຫີນນັ້ນແຫຼະ ຮ້ອນພໍສ່ຳໜຶ່ງ ແລ້ວກໍໃຊ້ໄມ້ນີ້ງັດກ້ອນຫີນປຶ້ງ ກິ້ງຄຸລຸກໆໆລົງຫ້ວຍ ແລ້ວກໍໄປນິມົນພະມາອາບ ຕົ້ມນ້ຳໃຫ້ ເຂົ້າໃຈບໍ່ລະ? ຊຸມື້ນີ້ກູກາໄຟຟ້າແລ້ວ ເນາະ ຜູ້ລະອັນສອງອັນພຸ້ນແລ້ວ ຈັ່ງຊັ້ນແລ້ວ ກະທະກໍໄຟຟ້າ ກາໄຟຟ້າເນາະ. ແຕ່ວ່າມື້ນັ້ນສາຍແລ້ວ ເອ ເພິ່ນຫຍັງຄືບໍ່ມາສົງນ້ຳເນາະ ໄປເບິ່ງ ຕາຍລະ ຊັ້ນແລ້ວ ຕາຍກໍເຮັດຫຍັງ ເພິ່ນກໍໄປເຜົາຊັ້ນຕົວະ ຊ້າງກໍເອົາໄປເຜົາໂລດແລ້ວ ມັນກໍກ້ຽວໆເອົາ ກໍໄປເຜົາໂລດເດ້ລະ. ນັ້ນແຫຼະ ຊ້າງໄດ້ເຮັດຊາປະນະກິດ ແປວ່າເຜົາສົບ ແປວ່າລະ ແປວ່າຖິ້ມສົບ ຫຼືແປວ່າຈັດການສົບ ຄຳວ່າຊາປະນະນີ້ ນັ້ນແຫຼະ ເຜົາເທົ່ານັ້ນ ກະດູກອັດຖິທາດຕ່າງໆ ກໍເທວະດາມາເອົາໄປ ຈັ່ງຊັ້ນແຫຼະ. ຫຼາຍຢ່າງທີ່ເຮົາບໍ່ເຂົ້າໃຈ ເຮົາບໍ່ຮູ້ ເຂົ້າໃຈແຕ່ເຮັດແຕ່ປະເພນີຫຼາຍ. ເປັນຫຍັງເຮົາຄືແຫວກແນວອອກມາ? ແຫວກແນວຊຸມື້ນີ້ ແຕ່ວ່າເອົາແນວເກົ່າ ຈັກວ່າເຜົາໃຫ້ຊື່ໆນີ້ແຫຼ້ວ ເອົາແນວເກົ່າເດ້ ບໍ່ເຮັດຕາມປະເພນີ ມັນເປັນການຫາກິນຂອງພວກພາມ ຫຼືວ່າພວກຢ່າງໃດຢ່າງໜຶ່ງ ເຮັດກັນມາ ແລ້ວກໍເປັນຄວາມເຊື່ອ ເປັນມິດສາພ້ອມ ຄວາມເຊື່ອວ່າເຮັດຈັ່ງຊີ້ຈັ່ງຊິໄດ້ບຸນເດ້. ນັ້ນລະ ຜູ້ໃດຕາຍຢາກເອົາມາເຜົາກໍມາເຜົາໂລດ ເຜົາໃຫ້ຟຣີໆນີ້ເດ້ ບໍ່ໄດ້ເອົາເງິນເດ້. ເວົ້າງ່າຍໆໂລດ ເຈົ້າຊິໄດ້ບຸນຫຼືໄດ້ບາບ ເຈົ້າກໍເຮັດໄວ້ ຕອນທີ່ເຈົ້າມີຊີວິດຢູ່ ເຈົ້າສັ່ງສົມໄວ້ແລ້ວ ແຕ່ວ່າຈິດສຸດທ້າຍຂອງເຈົ້າ ເຈົ້າຊິໄປຄິດເຖິງອີ່ຫຍັງເດ້ ແມ່ນບໍ່ລະ? ບາງຄົນທຳບຸນມາຕະຫຼອດໆນີ້ ເອົາເວົ້າເລື່ອງນາງມາລິກາ ທຳບຸນມາຕະຫຼອດເດ້ ແຕ່ວ່າບາດຊິຕາຍໄປຄິດເຖິງເຊີງກັນກັບໝາແມ ຕົກນະລົກເສີຍແມ ແຕ່ວ່າໃຄແນ່ບໍ່ຕົກດົນ 7 ມື້ ປຸມດຽວ ຈັ່ງຊັ້ນແຫຼ້ວ. ນີ້ແຫຼະເຮັດບຸນມາຕະຫຼອດ ແລ້ວກໍເປັນຄົນມີປັນຍາມາກພ້ອມ ໄດ້ເຮັດບາບ ຫຼືວ່າໄດ້ໂກຫົກພະລາຊາ ຜົວເພິ່ນນັ້ນແຫຼະ ຕົວະວ່າເຈົ້າເອົາກັນກັບແພະ ເພື່ອຊິກົບເກື່ອນປິດບັງຄວາມຜິດເຈົ້າຂອງເອງ ເພື່ອໃຫ້ພົ້ນຜິດ. ນີ້ໂກຫົກ ເຫັນບໍ່ນີ້? ຈັ່ງຊັ້ນແຫຼ້ວ ໄປລະລຶກເບິ່ງແລ້ວ ບຸນທຸກຢ່າງນີ້ ຮຽບຮ້ອຍເບິດ. ບາດທີ່ສຸດ ບາດຈະໄປນຶກເຖິງບາບ ເລີຍກັງວົນໃນບາບ ກັງວົນໃນສິ່ງທີ່ຕົວເອງເຄີຍໂກຫົກພະລາຊາເອົາໄວ້ນັ້ນແຫຼະ ພະເຈົ້າປະເສນເອົາໄວ້ນັ້ນແຫຼະ ເຊືອກໃຈຂາດພ້ອມ ມັນໄປຕົກນະລົກເສີຍແມ. ຈັ່ງຊັ້ນແຫຼ້ວ ເອົາບຸນ 100 ເຕັມ ບາບແຄ່ 1 ເປີເຊັນນີ້ແມ ເສືອກໄປຄິດເຖິງໝ່ອງຫັ້ນກໍຕົກນະລົກ. ແຕ່ວ່າກໍຕົກອາທິດໜຶ່ງເດີ ດຽວຊິວ່າຮູ້ບໍ່ສຸດອີກ. ຕົກອາທິດດຽວ. ພະເຈົ້າປະເສນກະຫຼາຍໆຢ່າງກໍໄດ້ປັນຍາ ໄດ້ຄວາມຮູ້ ໄດ້ອີ່ຫຍັງນຳອັນມາລິການັ້ນແຫຼະ ເລີຍລະລຶກນຶກເຖິງ ໄດ້ທຳບຸນເຖິງ 7 ມື້ພຸ້ນເດ້. ໝາຍເຖິງນິມົນພະເຈົ້າເປັນປະທານ ຕະຫຼອດທັງພະສົງມາຮັບທານມື້ລະ 20,000 ອົງເດ້ ທຸກມື້ ທຸກມື້ ເຮັດຈັ່ງຊັ້ນ. ກໍວ່າຊິຖາມພະພຸດທະເຈົ້າວ່າ ພະນາງມາລິການີ້ໄດ້ໄປເກີດຢູ່ໝ່ອງໃດເດ້ພະເຈົ້າຂ້າ? ໄປຮອດກໍພະພຸດທະເຈົ້າກໍຖາມກ່ອນ ຊວນເວົ້າເລື່ອງນັ້ນເລື່ອງນັ້ນເລື່ອງນັ້ນໄປ ລືມໄປ ລືມໄປ ລືມໄປເດ້ ຈົນວ່າຮອດມື້ສຸດທ້າຍ ມື້ສຸດທ້າຍພົ້ນອອກຈາກນະລົກແລ້ວ ພຸດທະເຈົ້າກໍຖາມກ່ອນເດ້ບັດນີ້ ບໍ່ຊວນຄຸຍ ຢ່າວ່າລະ ຂອງເພິ່ນສະຫຼາດກວ່າເນາະ. ທັງນີ້ຕັ້ງໃຈຖາມມາແລ້ວນີ້ ມາຮອດກັບພະເຈົ້າຂ້ານີ້ ມື້ນີ້ຫງາຍພາເຂົ້າ ເວົ້າພາສາບ້ານເຮົາເນາະ ບໍ່ໄດ້ຫງາຍດອກ. ທຳບຸນມື້ນີ້ກໍເປັນມື້ສຸດທ້າຍແລ້ວ ເພື່ອພະອົງຊິໄດ້ໄປສົງເຄາະທີ່ອື່ນໝັ້ງ. ຢາກຊາບຢູ່ເລື່ອງໜຶ່ງທີ່ທຳບຸນຕອນນີ້ ວ່າພະນາງມາລິກາມະຫາເທວີນີ້ ບັດນີ້ຊິໄປຈຸຕິຢູ່ຕົງໃດ? ວ່າຊັ້ນ. ອໍ ນາງໄປສະຫວັນຊັ້ນດຸສິດ ນີ້ ເຫັນບໍ່ລະ? ມັນແທບຕົກນະລົກ 7 ມື້ ຈັ່ງຊັ້ນແລ້ວ. ສຳຄັນຕົງທີ່ຄວາມຄິດສຸດທ້າຍ. ເປັນຫຍັງເຮົາຄືບໍ່ເຮັດໃຫ້ມັນຊິນຢູ່ກັບລົມຫາຍໃຈເນາະ? ເຮັດໃຫ້ມັນຊິນຢູ່ກັບລົມນີ້ແໝ, ຊິນຢູ່ກັບຄວາມຮູ້ສຶກໃນກາຍນີ້ແໝ. ບໍ່ວ່າແຕ່ລົມຢ່າງດຽວ, ມັນກໍມີໂຕອື່ນຢູ່. ນັ້ນແຫຼະ, ຊິນຢູ່ກັບນິ້ມນວງກາງໜ້າຜາກ, ຊິນຢູ່ກັບກາງຫົວກາງໜັງເຮົານີ້ແຫຼະ, ນຸບນາບນຸບນາບໄປ. ຊິນຢູ່ກັບຄວາມຢູ່ໃນຄວາມຮູ້ສຶກໃນກາຍ. ຈິດມັນບໍ່ມີໝ່ອງຕັ້ງ, ຄວາມຄິດມັນບໍ່ໄປຕັ້ງ, ບໍ່ໄປຄິດເຖິງອັນອື່ນໆ, ມັນຢູ່ກັບຂອງມັນຈັ່ງຊີ້, ດຽວມັນກໍເກີດເປັນກຳລັງ, ມັນວາງມັນເອງດອກ, ຢ່າວ່າລະ. ເຮົາເນັ້ນຢ້ຳນະ, ແນວອື່ນໆກໍສອນໄດ້ເບິດນັ້ນແຫຼະ, ໃນ 40 ຢ່າງພຸ້ນ. ບອກອາລົມ, ບອກຄວາມຮູ້ສຶກໄດ້ທັງເບິດ ທຸກກຳມະຖານ, ແຕ່ວ່າມັນອ້ອມ, ມັນຊ້າ, ມັນຊ້າ. ລົມໂລດ, ຈັ່ງບໍ່ມີອີ່ຫຍັງມາກ. ລົມມັນບໍ່ມີຮູບຮ່າງ, ບໍ່ມີຕົວຕົນຕົວະ, ແມ່ນບໍ່ລະ? ຢູ່ກັບລົມຫາຍໃຈເຂົ້າອອກ, ແລ້ວກໍອອກມາມັນນິ່ງ, ຫຼືລົມແລ້ວມັນກໍຂຶ້ນມາຫົວມັ່ງ, ຂຶ້ນມາໜ້າຜາກມັ່ງ, ຂຶ້ນໃນຄວາມຮູ້ສຶກຕົວນັ້ນ, ກໍຢູ່ກໍແຄ່ນີ້ໜຶ່ງເດ້ລະ. ສະຫະພະຄຸໂຣ ພິກຂຸ ເມື່ອຕັ້ງຊານເປັນ ເມື່ອເກີດກຳລັງຕັ້ງໝັ້ນດີແລ້ວ ນັ້ນແຫຼະ ປີຕິປາໂມດຍ່ອມເກີດຂຶ້ນ, ປີຕິປາໂມດເກີດຂຶ້ນ ຍ່ອມໄມ່ມີເຄື່ອງກັງວົນໃດໆທັງສິ້ນ, ຂ້າມຄວາມສົງໄສໄດ້ແລ້ວ, ລະນິວອນໄດ້ແລ້ວເດ້. ຈິດຕັ້ງໝັ້ນເປັນໜຶ່ງ ແມ່ນບໍ່ນີ້? ຈິດຕັ້ງໝັ້ນເປັນໜຶ່ງ ກໍແຄ່ຄອຍສັງເກດຄວາມຮູ້ສຶກທີ່ເປັນໜຶ່ງ ຫຼື ຮູ້ສຶກຕົວທົ່ວພ້ອມໃນສິ່ງທີ່ເປັນໜຶ່ງ. ນັ້ນແຫຼະ ເຮັດຢູ່ແຄ່ນີ້ໜຶ່ງເດ້ລະ. ແຄ່ນີ້ມັນກໍພາກັນໄປພົ້ນແລ້ວແຫຼະ. ຢ່າໄປຄິດຫາຢ່າງໝ່ອງອື່ນ. ຢ່າໄປວ່າມັນຊິຢູ່ນຳ ຫຼືວ່າມັກຜົນນິບພານມັນຕາຍໄປກັບຜູ້ທີ່ເພິ່ນຕາຍໄປແລ້ວ ມັນບໍ່ແມ່ນເດ້. ຫຼືມັນຢູ່ໃນກັບຜູ້ທີ່ຍັງບໍ່ທັນໄດ້ເກີດ ກໍບໍ່ແມ່ນອີກ. ມັກຜົນ ບາງຄົນມາຫານີ້ ຫຼືຮຽນຈົບ ປທ ນັ້ນນີ້ ເວົ້າໂປ່ງໆເລີຍ ເປັນຕາຢາກຫົວຄືຫຍັງ. ເພິ່ນຊິບວດຢູ່ກໍຊ່າງ ຫຼືຊິພວກມັນສຶກໄປແລ້ວກໍຕາມ, ພະອະລະຫັນບໍ່ມີດອກຊຸມື້ນີ້ ວ່າ ມັນເວົ້າ. ມັນມີແຕ່ພຸດທະການວ່າຊັ້ນ, ມີແຕ່ສະໄໝພະພຸດທະເຈົ້າມີຊີວິດຢູ່ວ່າຊັ້ນ, ມັນເວົ້າ ເວົ້າຫາແມ່ງບັກ ແມ່ນບໍ່ລະ? ໃນນັ້ນມັນກໍເວົ້າເດ້. ແລ້ວກໍຊິໄປເກີດຂຶ້ນອີກເທື່ອໜຶ່ງເດີ ກັບພະສີອະລິຍະເມດໄຕ ພວກນັ້ນມັນເວົ້າ. ໂອ້ຍ ລູກກໍອີຫ່າເອີຍ ອີຜີປອບ ເວົ້າຫາແມ່ງບະ ລູກອີແຕບໝາ. ມຶງບໍ່ຝຶກຫັດ ມຶງບໍ່ປະຕິບັດ ມຶງຊິເອົາຫຍັງມາເຫັນເນາະ? ມັນບໍ່ໄດ້ເອົາຕາເຫັນແໝ. ໂອ້ຍ ນັ້ນແຫຼະ ຈຶ່ງບອກວ່າ ນິບພານນັ້ນ ໄມ່ໄດ້ຢູ່ກັບບຸກຄົນທີ່ຕາຍໄປແລ້ວ ແລ້ວກໍໄມ່ໄດ້ຢູ່ກັບບຸກຄົນທີ່ຍັງໄມ່ເກີດ. ຄຳວ່າເກີດຄືພຸດທະເຈົ້າອົງຕໍ່ໄປນັ້ນນະ. ບຸກຄົນຜູ້ໃດເຂົ້າໃຈຕາມຄວາມເປັນຈິງໃນມັກ ຮູ້ແຈ້ງແທງຕະຫຼອດໃນຄຳວ່າມັກມີອົງແປດ ແລ້ວວ່າເປັນຫົນທາງອັນໃຫ້ເຖິງຄວາມບໍລິສຸດນີ້ ສຳມາທິດຖິ ສຳມາສັງກັບໂປ ຈົນເຖິງທີ່ສຸດເປັນສຳມາສະມາທິໄດ້ແລ້ວ ໂລກຈະໄມ່ວ່າງຈາກພະອະລະຫັດ ຈັກວ່າລະ. ເດີນໃນທາງສາຍກາງນີ້ ເດີນໃນມັກມີອົງແປດນີ້ ເດີນດຽວກໍຮູ້ເອງນັ້ນລະ ອະລິຍະສັດສີ່ນັ້ນນະ. ບໍ່ຫາຕັ້ງແຕ່ເວົ້າລຽງລຳດັບມັນດອກ ທີ່ຈິງມັນເປັນອັນດຽວກັນ. ທຸກ ສະມຸໄທ ນິໂຣດ ມັກບໍ ມັນເປັນອັນດຽວກັນເດ້. ເຮັດອັນໜຶ່ງແລ້ວມັນກໍກ່ຽວເຖິງກັນທັງເບິດ ແມ້ກະທັ່ງໂພທິປັກກິຍະທຳ 37 ຢ່າງ 17 ບວດ 37 ອາການທັງຫຼາຍນີ້ ກະທຳສິ່ງໃດສິ່ງໜຶ່ງ ສະເທືອນເຖິງກັນໝົດ ເປັນອັນດຽວກັນເບິດ. ເອົາ ສະມາທານ.